ཞིང་བཀའ་བསྒོ་བ་ལས་གྲུབ་པར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱུན་ཆེན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། སེམས་བསྐྱེད་ཚོགས་པའི་སྡེ་ཚན་ཚང་མའི་ནང་ཐུགས་འགན་གནང་མཛད་མཁན་ནི་ཆོས་གྲོགས་གསན་མཁན་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་ཚོགས་ལ་སློབ་དཔོན་ཞི་བ་ལྷས་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས། བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་པའི་ནང་ང་ཐོག་མཐའ་བར་གསུམ་གྱི་སྒོ་ནས་དགེ་བའི་རྒྱན་ཡོད་པ་ལ་ཐོག་མར་དགེ་བ་ཀླད་ཀྱི་དོན་པོ་ཞུ་ཚར་ཏེ་བར་དུ་དགེ་བ་གཞུང་དོན་འཆད་པའི་གནས་སྐབས་ལ་ལེའུ་10་ཡོད་མཁན་ནི་ནང་ནས་ལེའུ་2་པ་སྡིག་པ་བཤགས་པའི་ལེའུ་ཞུ་མཁན་པོ་ཡིན་ཀྱག། ད་དེ་བོ་ལ་ལེའུའི་གཞུང་བཤད་པ་དང་ལེའུའི་མཚན་བསྟན་པ་ཟེར་ཏེ་སྣ་ཁ་གཉིས་སུ་ཡོད་མཁན་ནི་ནང་ནས་ལེའུའི་གཞུང་བཤད་པའི་སྐབས། དེ་བོ་ལ་དེ་ནི་ང་དང་མཆོད་པ་འབུལ་བའི་ཡན་ལག་ཕྱག་འཚལ་བའི་ཡན་ལག་སྐྱབས་སུ་འགྲོ་བའི་ཡན་ལག་སྡིག་པ་བཤགས་པའི་ཡན་ལག་ཟེར་ཏེ་སྣ་ཁ་བཞི་ཡོད་མཁན་ནི་ནང་ནས་མཆོད་པ་འབུལ་བའི་ཡན་ལག། མཆོད་པ་འབུལ་བའི་ཡན་ལག་ལ་ཡང་དངོས་སུ་འབྱོར་བའི་མཆོད་པ། ཡིད་ཀྱིས་སྤྲུལ་པའི་མཆོད་པ། སྨོན་ལམ་སྟོབས་ཀྱི་མཆོད་པ། བླ་ན་མེད་པའི་མཆོད་པ། བསྟོད་པ་དབྱངས་ཀྱི་མཆོད་པ་ཞུས་ཏེ་སྣ་ཁ་ལྔ་ཡོད་མཁན་ནི་ནང་ནས། མདང་ང་དང་དངོས་སུ་འབྱོར་བའི་མཆོད་པ་དང་ཡིད་ཀྱིས་སྤྲུལ་པའི་མཆོད་པ། སྨོན་ལམ་སྟོབས་ཀྱི་མཆོད་པ་ཞུ་མཁན་ནི་སྣ་ཁ་གསུམ་པོ་ཞུ་ཚར་ཏེ་ད་དེ་རིང་ང་དང་བླ་ན་མེད་པའི་མཆོད་པ་ཞུ་མཁན་པོ་ཡིན་ནོག་ཞུ། ད་དེ་རིང་ཡིན་ན་རྩ་བའི་ནང་ནས་ཅི་གསུངས་སོ་ཀྱག་ཞུ་ན། ཇི་ལྟར་འཇམ་དབྱངས་ལ་སོགས་པས། རྒྱལ་བ་རྣམས་ལ་མཆོད་མཛད་པ། དེ་བཞིན་བདག་གིས་དེ་བཞིན་གཤེགས། མགོན་པོ་སྲས་དང་བཅས་རྣམས་མཆོད། གསུང་བ་མཛད་དེ་འདུག་པ། ད་སྤྱི་ཡོངས་ནས་མདང་ང་དང་སྔོན་ལ་མཆོད་པ་ཕུལ་ལ་མཛད་མཁན་ཚང་མ། དེ་ནི་ག་ཟུག་ཕྱོགས་ཤིག་ནས་ང་དང་བླ་ན་ཡོད་པའི་མཆོད་པ་ཞུ་མཁན་པོ་ཡིན་ཀྱག། ད་བླ་ན་ཡོད་པའི་མཆོད་པ་ཞུ་མཁན་པོ་དང་ད་ང་དང་མདང་ཁ་ཐོག་ག་ཙམ་ཞིག་མཆོད་པ་ཕུལ་ལ་ནང་དེ་ཚང་མ་སང་ལྟ་ག་དེ་ནི་ང་དང་མཆོད་པ་ཕུལ་ཅེས་གཞན་ཞིག་ཡོད་པ་སང་དེ་བོ་ལ་དེ་ནི་བླ་ན་ཡོད་པ་ཞུ་ཀྱག་ཧ་ལ། ད་དེ་རིང་ཡི་ཁ་ནས་མཆོད་པ་ཕུལ་ཅེས་ཅན་པོ་དེ་ནི་ཨི་སང་ལྟ་ག་ཚད་མཐོན་པོ་ཞིག་ཡང་མཆོད་པ་ཕུལ་ཅེས་ཞིག་ཅང་མེད་པ་སང་དེ་བོ་ལ་དེ་ནི་བླ་ན་མེད་པའི་མཆོད་པ་ཞུ་ཀྱག། ད་ཨི་བོ་བླ་ན་མེད་པའི་མཆོད་པ་ཞུ་མཁན་ནི་དོན་དག་ག་ཟུག་ཞིག་ཡིན་འགྲོ་ཞུ་ན། ད་གཙོ་བོ་ཨི་བོའི་ནང་རང་རང་སོ་སོའི་མཆོད་པ་ཕུལ་བའི་གནས་སྐབས་སི་ནང་ང་དམིགས་པ་ག་ཟུག་ཞིག་ཅོ་དགོས་ཤེས་ཡོད་མེད་དེ་ནང་རགས་ཏེ་དེ་ནི་ང་དང་མཆོད་པ་ཕུལ་ཅེས་ཤིག་ནང་དེ་ནི་ང་དང་ན་ཚད་མཐོན་པོ་ཞིག་ས་ལ་གནས་ཏེ་ཡོད་མཁན་ནི་བྱང་ཆུབ་སེམས་དཔའ་གུན་ནི་མཆོད་པ་ག་ཟུག་ཞིག་ཕུལ་ལེད་མེད་དེ་ནི་དེ་ནང་རགས་ཏེ་ང་དང་རེ་དམིགས་པ་ཅོ་ཅེས་ཅན་ཞིག་གསུང་བ་ཡོད་དེ་འདུག། གསུངས་པ་སང་ད་དེ་ནང་ནའང་ད་ང་དང་གཙོ་བོ་དག་ས་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ལ་སོགས་པ་དེ་ནི་ཉེ་བའི་སྲས་ཆེན་བརྒྱད་གུན་ནི་མཆོད་པ་ག་ཟུག་ཞིག་ཕུལ་ལེ་ཡོད་མེད་དེ་ནང་སྦྱར་ཏེ་གསུང་ང་ནོག། མཉམ་པོ་མཉམ་པོ་ད་རང་རང་ཆོས་ཉམས་ལེན་མཛད་མཁན་ཁ་འདོན་དགེ་སྦྱོར་མཛད་མཁན་སུ་དང་སུ་ཞིག་ཡོད་པ་ཡིན་ན་ཡང་རང་རང་སོ་སོ་དྲིན་ཅན་རྩ་བའི་བླ་མ་བསྒོམས་ཏེ་དེ་ནས་བླ་མ་ནང་སངས་རྒྱས་ཁྱད་མེད་པ་བླ་མ་ནང་རྡོ་རྗེ་འཆང་ཁྱད་མེད་པ་བསྒོམས་ཏེ་དེ་ནས་དེ་ཟུག་གི་ང་དང་མཆོད་པ་ཕུལ་ན་ཡང་མི་འགྲིག་ཅེས་ཅང་གང་མེད་དེ་ནོག། གསུངས་པ་སང་ནི་ད་ཨི་བོའི་ནང་ག་ཟུག་ཞིག་ང་དང་བསྒོམ་དགོས་ས་འགྲོ་ཞུ་ན། ད་རང་གི་དྲིན་ཅན་རྩ་བའི་བླ་མ་ཡིན་འགྲོ། ཡ་དེ་ན་གཙོ་བོ་བྱང་ཆུབ་སེམས་དཔའ་ཀུན་ཏུ་བཟང་པོ། ཡ་བྱང་ཆུབ་སེམས་དཔའ་འཇམ་པའི་དབྱངས་ཕྱག་ན་རྡོ་རྗེ། དེ་ན་གཙོ་བོ་དེ་ནི་ང་དང་འཕགས་པ་སྤྱན་རས་གཟིགས་ལ་སོགས་པ་སུ་དང་སུ་ཞིག་ག་ཟུག་ཞིག་ལྷ་ཞིག་བསྒོམ་མ་ཡོད་ནའང་དེ་ལྷ་བོ་རང་གི་ཐུགས་ཀའི་ཁ་བསྒོམ་མ་མཛད་དགོས་ས་ནོག། དེ་ཐུགས་ཀའི་ཁ་བསྒོམས་ཏེ་ནང་དེ་ནི་ལྟེ་བའི་ཁ་ནས་འོད་ཟེར་མ་ཁ་དོག་འདྲ་མིན་སྣ་ཚོགས་མང་པོ་ཞིག་ཡོངས་ཏེ། ད་དེ་འོད་ཟེར་པོ་ཚང་མ་མ་ ནེ་གྲངས་ཀ་རྩིས་ན་གྲངས་ཀ་རྩིས་མི་ཚར་ཅེས་སི་བརྒྱ་སྟོང་ཁྲི་མ་ནེ་མ་མང་པོ་འོད་ཟེར་མང་པོ་ཞིག་དེ་བའི་ཁ་ནེ་འཕྲོས་ཏེ་ནང་། དེ་ནེ་དེ་འོད་ཟེར་པོ་ཚང་མ་སངས་རྒྱས་སི་ཞིང་ཡང་ཁྱེད་དེ་ན་པ་གྲངས་མེད་པ། འོ་དེ་ནེ་ང་དང་ཡང་དག་ས་རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས་གསུངས་ཏེ་ཡོད་ཁན་ནང་བཞིན་ནེ་སངས་རྒྱས་སི་ཞིང་ཁོ་རང་མ་ནེ་གྲངས་མེད་ཁན་ན་མང་པོ་ཡོད་པ་སང་། དེ་ཙོགས་སི་རྡུལ་ལི་གྲངས་ས་དང་མཉམ་སེ་ཡོད་ཁན་ན་སངས་རྒྱས་སི་ཞིང་ཚང་མ་ལ་ཁྱེད་དེ་ན་ཕོག་ཁན་ནི་ཐུགས་བསམ་པོ་སལ་ཏེ་ནང་། དེ་ནེ་དེ་ཕོག་ཚར་པའི་སྟེང་ནེ་དེ་འོད་ཟེར་པོ་ད་རེ་རེའི་རྩེ་ཡ་ཁྱེད་དེ་ན་ཡང་བྱང་ཆུབ་སེམས་དཔའ་དག་ས་ང་དང་ཡང་ཀུན་ཏུ་བཟང་པོ་ཡ་དེ་ན་ཙོགས་པ་དེ་ནེ་བྱང་ཆུབ་སེམས་དཔའ་འཇམ་པའི་དབྱངས། དེ་ན་ཙོགས་པ་ཕྱག་ན་རྡོ་རྗེ་ཡ་དེ་ན་ཙོགས་པ་དེ་ནེ་ང་དང་ས་ཡི་སྙིང་པོ་སྒྲིབ་པ་རྣམ་སེལ། དེ་ནེ་ང་དང་འཕགས་པ་སྤྱན་རས་གཟིགས་ལ་སོགས་པ་རང་གི་དྲིན་ཅན་རྩ་བའི་བླ་མ་སུ་དང་སུ་ཞིག་ཡོད་ན་དེ་ཚང་མ་དེ་ནེ་ང་དང་རེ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 ་དེ་འོད་ཟེར་ཚང་མའི་ཁ་ཐོག་ག་ཡོད་ཁན་ནི་ཐུགས་བསམ་སལ་དགོས་ས་ཀྱག། དེ་ནེ་དེ་ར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 ེ་ཐུགས་ཀ་ནེ་ད་ཅི་ཡོད་ཀྱག་ཟེར་ན། གོ་མ་གོ་མ་ང་དང་སྒོམ་ཁན་ཙོགས་དེ་ནེ་འོད་ཟེར་མ་མང་པོ་ཞིག་དེ་བའི་ཁ་ནེ་འཕྲོས་ཏེ་ཀ་བོ་ང་དང་གོ་མ་ང་དང་རང་གི་ཐུགས་ཀའི་ཁ་ནེ་འོད་ཟེར་འཕྲོས་པས་ན་འོ་ན་ཙོགས་ད་ཐུགས་ཀའི་ཁ་ནེ་འོད་ཟེར་འཕྲོས་ཁན་པོ་ཚང་མ་དེ་ནེ་དེ་བའི་ཁ་མང་པོ་ཞིག་ག་ཁྱབ་སྟེ་དེ་བའི་ཁ་ནེ་ཡང་བྱང་ཆུབ་སེམས་དཔའ་མང་པོ་མང་པོ་སྤྲུལ་ཏེ་བྱང་ཆུབ་སེམས་དཔའ་ཚང་མའི་ཐུགས་ཀ་ནེ་ཁྱེད་དེ་ན་འོད་ཟེར་མ་མང་པོ་ཞིག་འཕྲོས་ཏེ། དེ་ནེ་དེ་འོད་ཟེར་ཚང་མའི་ཁ་ཁྱེད་དེ་ན་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ཡང་ན་རང་གི་དྲིན་ཅན་རྩ་བའི་བླ་མ་ཉེ་བའི་སྲས་ཆེན་བརྒྱད་ལ་སོགས་པ་ཙམ་ཞིག་ཡོད་ན་དེ་ནེ་དེ་ཚང་མའི་ཁྱེད་དེ་ན་མ་མང་པོ་ཞིག་སྤྲོས་ཏེ་ནང་སྤྲོས་ཏེ་ཞུ་ན་མ་མང་པོ་ཞིག་ང་དང་ཡོད་ཁན་ནང་བ་འཕེལ་ཏེ་ནང་ཞུ་ནོག་པ། དེ་ཚང་མའི་ཁ་དེ་ནེ་ང་དང་མཆོད་རྫས་སི་དངོས་པོ་མ་ནེ་གྲངས་ཀ་རྩིས་ཏེ་ཚར་མི་ཆ་ཅེས་ཅན་ནེ་ད་མ་ནེ་མཆོད་པའི་རྫས་མ་མང་པོ་ཞིག་ཡོད་པ་དེ་ཚང་མ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཚང་མ་ལ་དེ་ནེ་ངས་མཆོད་པ་ཕུལ་ལེ་བསམ་ཁན་ནི་ད་འོ་ད་དེ་ཐུགས་བསམ་པོ་གོ་མ་ང་དང་འཁོར་དགོས་ས་ཀྱག། གསུངས་པ་སང་ནི་ད་དག་ས་ང་དང་དབྱེ་བའི་ནང་ང་ད་དེ་ཟུག་གི་ཐུགས་བསམ་ས་ལ་མཛད་ཁན་ནི་མཆོད་པ་འོ་ཙོགས་དེ་ནེ་ང་དང་བྱང་ཆུབ་སེམས་དཔའ་འོ་ནི་ཉམས་ལེན་ནི་ན་ཚ་དེ་ནང་ང་ཡོད་ཁན་འོ་དེ་ཟུག་ཡིན་པ་སང་ད་ཇི་ལྟར་འཇམ་དབྱངས་ལ་སོགས་པས་ད་རྗེ་བཙུན་འཇམ་པའི་དབྱངས་ལ་སོགས་པ་ད་འཇམ་དབྱངས་ལ་སོགས་ཟེར་ཁན་པོ་ཇི་ལྟར་ཞུ་ན་སྤྱི་ཡོངས་ནེ་ཁྱེད་དེ་ན་ད་ས་བཅུ་ལ་གནས་ཏེ་ཡོད་ཁན་དེ་ནེ་མངོན་ཤེས་དྲུག་ཐོབ་སྟེ་ཡོད་ཁན་ད་ལས་ཅི་དང་ཅི་ཞིག་ཡིན་ནའང་དེ་ཚང་མ་ལ་སྤྲུལ་ཐུབ་ཅེས་ཅན་འོ་ད་དེ་ནེ་ང་དང་ཡང་དེ་ཟུག་དབང་ཐོབ་སྟེ་ཡོད་ཁན་དེ་མཆོད་པ་བོ་ལ་དེ་ནེ་བླ་ན་མེད་པའི་མཆོད་པ། ད་དཔེ་བཏང་ན་ཞུ་ནོག། དཔེ་བཏང་ན་དེ་བླ་ན་མེད་པའི་མཆོད་པ་བོ་རྗེ་བཙུན་འཇམ་པའི་དབྱངས་ལ་སོགས་པ་འཕགས་པ་སྤྱན་རས་གཟིགས་བྱང་ཆུབ་སེམས་དཔའ་ཡང་ད་ང་དང་ཀུན་ཏུ་བཟང་པོ་སྒྲིབ་པ་རྣམ་སེལ་ནམ་མཁའི་སྙིང་པོ་འོ་ད་དེ་ཙོགས་འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་ས་ཡི་སྙིང་པོ་སྒྲིབ་པ་རྣམ་པར་སེལ། ནམ་མཁའི་སྙིང་པོ་བྱམས་པ་ཀུན་ཏུ་བཟང་། ཉེ་བའི་སྲས་ཆེན་བརྒྱད་ལ་ཕྱག་འཚལ་ལོ་གསུངས་པ་མེད་ད། འོ་དེ་ཙོགས་ཉེ་བའི་སྲས་ཆེན་བརྒྱད་དེ་བྱང་ཆུབ་སེམས་དཔའ་གུན་ནི་ཞུ་ནོག། ད་རྒྱལ་བ་རྣམས་ལ་མཆོད་མཛད་པ་གསུངས་པ་མཛད་དེ་འདུག་པ། རྒྱལ་བ་རྣམས་ལ་མཆོད་མཛད་པ་ཞུ་ན་མཉམ་པོ་ཁོང་ཚང་མས་ཉེ་བའི་སྲས་ཆེན་བརྒྱད་གུན་ནི་དེ་ནི་ང་དང་རྒྱལ་བ་སྲས་དང་བཅས་པ་གུན་ལ་མཆོད་པ་ཕུལ་ལ་མཛད་མཁན་ག་ཟུག་ཞིག་ཡིན་པ་ནང་བཞིན་ཞུ་ནོག། ད་དེ་བོ་ལ་ང་དང་དཀོན་མཆོག་ཏཱ་ལ་ན་ཞུ་མཁན་ནི་ནང་ང་དེ་ནི་དེ་བོ་གསུངས་པ་མཛད་དེ་འདུག་པ། མེ་ཏོག་ཕལ་ཆེར་མེ་ཏོག་ལ་བྲེ་དང་། མེ་ཏོག་བཀོད་པའི་འོད་ཟེར་རབ་བཀྱེ་སྟེ། མེ་ཏོག་སྣ་ཚོགས་ཀུན་ཏུ་བཀྲམ་བྱས་ནས། བདག་ཉིད་ཆེན་པོ་དེ་དག་རྒྱལ་བ་མཆོད། སོགས་སུ་དེ་ནི་ང་དང་གསུངས་པ་མཛད་མཁན་ནི་འོ་ད་དེ་ཙོགས་སེ་བསྟོད་པ་དབྱངས་ཀྱི་མཆོད་པ། འོ་དེ་ན་ཙོགས་དེ་ནི་སངས་རྒྱས་སི་མདོ་ཡི་ནང་གསུངས་པ་མཛད་མཁན་ནི་མཆོད་པ་ཙམ་ཞིག་ཡོད་ནའང་དེ་གསུངས་པ་མཛད་མཁན་ཚང་མ་ཞུ་ནོག། ད་དེ་ནང་གསུངས་ཏེ་ཡོད་མཁན་ནང་བཞིན་ཞིག་དེ་ནི་ག་ཟུག་དོན་དག་པོ་ད་རེས་སྔན་ལ་ཞུ་མཁན་ནང་བཞིན་ད་རྒྱལ་བ་སྲས་དང་བཅས་པ་གུན་ནི་དེ་ནི་སྐུ་ནས་འོད་ཟེར་མ་མང་པོ་འཕྲོས་ཏེ་བའི་ཁ་དེ་ནི་ང་དང་བྱང་ཆུབ་སེམས་དཔའ་རེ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 ་མང་པོ་སྤྲུལ་ཏེ་ཚང་མའི་ཐུགས་ཀ་ནས་འོད་ཟེར་འཕྲོས་ཏེ་འོད་ཟེར་པོ་ཚང་མ་མཆོད་པའི་རང་བཞིན་ལ་གྱུར་ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་གུན་ལ་ཙམ་ཞིག་མཆོད་པ་ཕུལ་ལེ། དེ་མཆོད་པ་ཕུལ་ལ་མཛད་མཁན་ནང་བཞིན་ནི། དེ་བཞིན་བདག་གིས་དེ་བཞིན་གཤེགས་ཞུ་ན་མཉམ་པོ་དེ་ན་ཕུལ་མཁན་ནང་བཞིན་ནི་ད་ང་ཞ་དག་ས་ང་དང་འཁོར་བའི་ནང་ཡོད་མཁན་ནི་སེམས་ཅན་ཚང་མ་འཁོར་བ་ལས་ཐར་ཅེས་སི་ཕི་ཡ་ང་ཞ་དམིགས་པ་བཅོས་ཏེ་ཆོས་སྒྲུབ་པ་ཉམས་ལེན་བཅོས། དེ་ནི་ང་ཞ་ཚང་མས་སང་ཕྱོགས་བཅུ་དེ་བཞིན་གཤེགས་པའི་སངས་རྒྱས་སྲས་དང་བཅས་པ་དེ་ཚང་མ་ལ་ཁྱེད་དེ་ན། རྒྱལ་བ་སྲས་དང་བཅས་པ་སངས་རྒྱས་དང་བྱང་ཆུབ་སེམས་དཔའ། འོ་ད་དེ་ཚང་མ་ལ་ཡང་དེ་ནི་ང་ཞ་འོ་ནས་སང་ཡི་མཆོད་པ་བོ་ཀ་བོ་བྱང་ཆུབ་སེམས་དཔའ་ཉེ་བའི་སྲས་ཆེན་བརྒྱད་གུན་ནི་ཕུལ་ལ་དེ་ན་ཙོགས་ཤིག་ང་ཡི་སང་དམིགས་པ་བཅོས་ཏེ་ཕུལ་ལེ་བསམ་མཁན་ནི་ཐུགས་བསམ་བཟང་པོ་སྨོན་ལམ་ནང་རགས་ཏེ་འོ་ད་ང་དང་ཚང་མས་མཆོད་པ་བོ་ཕུལ་དགོས་ས་ནོག་གསུངས་པ་མཛད་དེ་ཅི་འདུག་པ། ད་གསུངས་པ་སང་སྤྱིར་བཏང་ནས་དག་ས་ང་དང་བླ་ན་མེད་པའི་མཆོད་པ་ཞུ་ན་མཉམ་པོ་ད་ཨི་བའི་སང་ལྟ་ག་ཡང་ང་དང་མཆོད་པ་ཕུལ་བྱ་ཅན་ནི་ན་ཚ་མཐོན་པོ་ཞིག་མེད་པ་སང་དེ་བོ་ལ་བླ་ན་མེད་པ་ཞུ་ནོག། གསུངས་པ་སང་ནི་ཨི་ཙོགས་ཀུན་ད་བདེན་པའི་ང་དང་སྤུས་ཀ་དག་པོ་བདེན་པའི་ཁོ་རང་ཕུལ་བྱ་ཅན་ནི་མཚན་ཉིད་ལྡན་པ་ཞུ་ནང་ཡང་ན་དེ་བའི་ཆ་རྐྱེན་ཙམ་ཞིག་ཚང་དགོས་ཤེས་ཡོད་མཁན་ཚང་མ་ནང་རགས་ཏེ་ཕུལ་ཐུབ་ཅེས་པོ་ང་དང་མ་ཁག་པོ་ཡིན་ཀྱག། ཡིན་ན་ཡང་དེ་ནི་དེ་ཙོགས་སེ་ང་དང་ཚང་མའི་སེམས་མི་ནང་གོ་མོས་པ་བཅོས་ཏེ་མཆོད་པ་ཕུལ་ན། འོ་ད་དེ་ནི་དེ་མཆོད་པ་ཕུལ་མཁན་ནི་བདེན་པའི་དེ་ནི་ག་ཟུག་ང་དང་བྱིན་རླབས་མཆོད་པ་ཕུལ་མཁན་ནི་དེ་ནི་ང་དང་ནུས་པ་མཆོད་པ་ཕུལ་མཁན་ནི་ཕན་ཡོན་འོ་ད་བདེན་པ་རང་ཏན་ཏན་ལ་ང་དང་ཡོང་ཅེས་ཡོད་དེ་ནོག། འོ་དེ་གསུངས་པ་སང་ད་དེ་ཟུག་གི་དེ་ནི་ང་དང་མཆོད་ཚང་མའི་ཁ་བོ་ཁྱེར་ཏེ་ན། མཆོད་པ་བོ་ཕུལ་དགོས་ས་ཀྱང་ཧ་ལ་ལེ། ད་དེ་ནང་ད་རུང་ང་དང་དེ་བོ་གསུང་བ་མཛད་དེ་འདུག། ཨི་བའི་གནས་སྐབས་ལ་དེ་ནི་མཆོད་པ་ཕུལ་ན་བྱང་ཆུབ་པའི་སེམས་རང་གི་རྒྱུད་ལ་སྐྱེས་ཏེ་ཡང་མཆོད་པ་ཕུལ་ཅེས། ད་བྱང་ཆུབ་པའི་སེམས་རྒྱུད་ལ་སྐྱེ་ཅེས་སི་ཕིའ་རྒྱུ་ངོ་མ་བོ་དེ་ནི་ཅི་རྒྱུད་ལ་སྐྱེ་ཞུ་ན་སེམས་ཅན་ཐམས་ཅད་སྡུག་བསྔལ་བྲལ་དུ་གྱུར་ལོ་སྙིང་རྗེ་ཡི་སེམས་ཅིག་དགོས་ས་ཀྱག། དེ་ཙོགས་སི་སྙིང་རྗེ་ཡི་སེམས་དང་རགས་ཏེ་ང་དང་མཆོད་པ་ཕུལ་ཅེས། དེ་ན་གཙོ་བོ་སྙིང་རྗེ་ཡི་སེམས་རྒྱལ་ལ་ཞིག་ཡོང་ཅེས་སི་ཕིའ་བྱམས་པའི་སེམས་དགོས་ས་ནོག། བྱམས་པའི་སེམས་རྒྱལ་ལ་ཡོང་ཅེས་སི་ཕིའ་དེ་ནི་ང་དང་དྲིན་དྲན་དགོས་ས་ནོག། དྲིན་དྲན་ཅེས་སི་ཕིའ་དེ་ནི་ང་དང་དྲིན་གཟོ། དེ་ནི་ང་དང་དེའི་སྟེང་ནས་དེ་ནི་ང་དང་སེམས་ཅན་ཚང་མ་རང་གི་མ་ཡིན་པ་འོ་ཤེས་པ་འོ་ད་དེ་ཟུག་གི་དེ་ནི་མ་ཤེས་པ་དྲིན་དྲན་པ་དྲིན་གཟོ་བ་ཡིད་འོང་གི་བྱམས་པ་དེ་ནི་ལྷག་བསམ་ཀུན་རྫོབ་སེམས་བསྐྱེད་ལ་སོགས་སོ་ད་ང་དང་དེ་བའི་རྒྱུ་དེ་དེ་ནི་ཡོང་མཁན་ནི་བྱང་ཆུབ་པའི་སེམས་རིན་པོ་ཆེ་ནང་འབྲེལ་ཏེ་ཡོད་མཁན་ནི་ཡང་ང་དང་མཆོད་པ་ཕུལ་ན་ཡང་འོ་ད་དེ་ཟུག་གི་མཆོད་པ་ཕུལ་ན་མི་འགྲིག་ཅེས་སུ་མེད་ཀྱག་གསུང་བ་མཛད་དེ་འདུག་བ། འོ་དེ་བོ་ལ་དེ་ནི་ང་དང་ཅི་ནོག་ཞུ་ན་ད་གཙོ་བོ་དེ་ནི་ང་དང་བླ་ན་མེད་པའི་མཆོད་པ་ཞུ་མཁན་པོ། དག་ས་ད་ཁ་ཐོག་ཤོ་ལོ་ཀ་ནང་དེ་ཟུག་ཞིག་གསུང་བ་མཛད་དེ་ཅི་འདུག། ད་དེ་སྟེང་ནས་དེ་ནི་ད་བསྟོད་པ་དབྱངས་ཀྱི་མཆོད་པ་ཞུ་མཁན་པོ་ཡོང་ནོག་ལྔ་པའོ། གསུངས་པ་སང་ད་བསྟོད་པ་དབྱངས་ཀྱི་མཆོད་པའི་ནང་ང་དེ་ནི་དེ་བོ་གསུང་བ་མཛད་དེ་འདུག་བ། ཡོན་ཏན་རྒྱ་མཚོ་རྣམས་ལ་བདག། བསྟོད་དབྱངས་ཡན་ལག་རྒྱ་མཚོས་བསྟོད། བསྟོད་དབྱངས་སྙན་སྤྲིན་དེ་དག་ལས། ངེས་པར་ཀུན་ཏུ་འབྱུང་གྱུར་ཅིག། གསུང་བ་མཛད་དེ། ད་ཡི་བའི་ནང་ད་ཡོན་ཏན་རྒྱ་མཚོ་ཞུ་ན་མཉམ་པོ་ད་ཡོན་ཏན་རྒྱ་མཚོ་ཅི་ཡིན་ཀྱང་ཞུ་ན་ང་དང་དག་ས་མཆོད་པ་ཕུལ་ཅེས་བྱ་ནས་ཞིང་ད་སྐྱབས་ཡུལ་དཀོན་མཆོག་གསུམ་ཡོད་དེ་ནོག་བ། འོ་ད་དེ་བའི་ཡོན་ཏན་པོ་ཞུ་ཡོད་ཀྱང་ད། ཡང་ན་ང་དང་དག་ས་ཚོགས་ཞིང་གསལ་བཏབ་པ་མཛད་མཁན་ནི་ཚོགས་ཞིང་ངི་དེ་ནི་ཀ་བོ་ཡོན་ཏན་པོ་ཞུ་ན་འགྲིག་ཡ་ནོག། གསུངས་པ་ད་ཡོན་ཏན་པོ་ཅི་ཡིན་ཀྱང་ཞུ་ན་སྐུ་ཡི་ཡོན་ཏན་མཚན་བཟང་པོ་32་དང་དཔེ་བྱད་བཟང་པོ་80་བརྒྱན་ཏེ་ཡོད་མཁན། དེ་ན་གཙོ་བོ་གསུང་གི་ཡོན་ཏན། འོ་དེ་ནི་ང་དང་གསུང་དབྱངས་ཡན་ལག་60། དེ་ན་གཙོ་བོ་དེ་ནི་ང་དང་ཐུགས་ཀྱི་ཡོན་ཏན། ཟག་པ་མེད་པའི་ཡེ་ཤེས་དང་འབྲེལ་ཏེ་ཡོད་མཁན་ནི་དེ་ནི་ང་དང་ད་ཟག་མེད་དེ་ཆོས་ཙམ་ཞིག་ཡོད་ནའང་ད་ཉོན་མོངས་པ་ན་རགས་ཏེ་མེད་མཁན་ཞིག་ཡོད་ནའང་དོན་དག་པོ་དེ་ནི་མ་ནི་ང་དང་སེམས་པོ་ཉོན་མོངས་པ་རགས་ཏེ་ཡོད་མཁན་ནི་སེམས་ཅིག་ཡིན་ནོག། དེ་ཟུག་མ་ནི་མིན་པ་ཉོན་མོངས་པའི་དྲི་མ་མ་ནི་མ་གོས་མཁན་ནི་སེམས། ཟག་མེད་ཡེ་ཤེས་དང་འབྲེལ་ཏེ་ཡོད་མཁན་ནི་ད་ཐུགས་ཀྱི་ཡོན་ཏན་ཙམ་ཞིག་ཡོད་ནའང་དེ་ཚང་མ་ག་ཟུག་དེ་ནི་ང་དང་ཡོན་ཏན་པོ་ཀ་ཟུག་ཞིག་ནོག་ཟེར་ན་རྒྱ་མཚོ་ནང་བཞིན་ཡིན་ནོག་ཞུ་ནོག། ད་རྒྱ་མཚོ་ཞུ་ན་དེ་ནི་ང་དང་རྒྱ་མཚོ་མ་ནི་གཏིང་མཐའ་མ་ནི་མེད་དེ་ནོག་བ། རྒྱ་མཚོ་པ་གཏིང་རིང་པོ་ཡོད་མཁན་ནང་བཞིན་ནི་དེ་ཡོན་ཏན་ཀུན་ནང་དེ་ང་དང་ཚར་ཆ་ཤས་ཤིག་ནང་ཡོན་ཏན་ན་ད་འོ་ཨི་ཁ་ནས་དེ་ནི་ག་ཟུག་ད་འགོ་འཛུགས་སོང་དེ་ཡིན་ཆེད་དུ་ཟེར་མཁན་ཅིག་ཙོགས་ཤིག་མ་ནི་མེད་པ་ཙམ་ཞིག་ང་དང་རྒྱ་མཚོའི་མཐིལ་ལ་བྱས་ན་དེ་ཙམ་ཞིག་ནུབ་སྟེ་ཆ་མཁན་ཙོགས་ལ་ཨི་ཙོགས་སུ་ཡོན་ཏན་ཀུན་ཙམ་ཞིག་ཡོད་ན་དེ་ཙམ་ཞིག་གི་ཚར་རྒྱུ་མེད་མཁན་དང་དེ་ཙམ་ཞིག་ཟབ་པ་དང་གཏིང་རིང་ན་ཆ་ཁ་ཅན་ནི་ཡོན་ཏན་ཅིག་ཡོད་པ་སང་དེ་བོ་ལ་དེ་ནི་ང་དང་རྒྱ་མཚོ་ཞུ་ནོག། ད་ཡོན་ཏན་རྒྱ་མཚོ་ནང་མཉམ་པོ་རྒྱ་མཚོ་ཙོགས་ཤིག་གྱུར་ཏེ་ཡོད་མཁན་ནི་ཡོན་ཏན་སྐུ་གསུང་ཐུགས་ཀྱི་ཡོན་ཏན་ཚང་མ། ད་དེ་ཙོགས་སེ་ང་དང་བྱང་ཆུབ་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ལ་དེ་ཟུག་གི་ཡོན་ཏན་མ་མང་པོ་ཞིག་ཡོད་པ་སང་དེ་ཟུག་གི་ཡོན་ཏན་ལྡན་ཏེ་ཡོད་མཁན་ནི་བྱང་ཆུབ་སེམས་དཔའ་རྣམས་ལ། ད་བདག་ཟེར་ན་མཉམ་པོ་དེ་ནི་མཆོད་པ་ཕུལ་མཁན་ནི་རང་ཡིན་ཞུ་ནོག། ད་བསྟོད་དབྱངས་ཡན་ལག་རྒྱ་མཚོས་བསྟོད་གསུངས་ན་མཉམ་པོ་ད་དེ་ནི་བདེན་པའི་ང་དང་བསྟོད་པ་ང་དང་ཕུལ་མཁན་ནི་རང་པོ་ང་དང་རང་ཚང་མས། ད་ཅི་ཡིན་ནོག་ཟེར་ན་བསྟོད་པ་ཕུལ་ལ་མཛད་མཁན་ནི་ང་དང་རང་ཚང་མས་བསྟོད་དབྱངས་པོ་དེ་ནི་མ་ནི་ཀ་ཟུག་ཞིག་ཕུལ་ཅེས་ཡིན་ནོག་ཟེར་ན་ཡན་ལག་རྒྱ་མཚོས་བསྟོད་གསུངས་འདུག། ད་དེ་བས་ན་བསྟོད་པ་འོང་ཁྱེད་ད་ན་དབྱངས་པོ་དེ་ནི་ང་དང་མ་ནི་སྙན་པོ་ཡོད་མཁན། དེ་ནི་དེ་དབྱངས་སྙན་པོ་ཁྱེད་ད་ན་ཡན་ལག་ཚང་མ་ཟེར་ན་མཉམ་པོ་དབྱངས་སྙན་པོའི་དེ་ནི་ང་དང་ད་གོ་བདེ་མོ་བཅོས་ཏེ་ཞུ་ན་དབྱངས་སྙན་པོའི་ཚིར་ཀ། ཡང་མིན་ན་ང་དང་དབྱངས་སྙན་པོ་ཡོད་མཁན་ནི་ད་ང་དང་སོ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 ་ནས་ཡོད་མཁན་ཚང་མ་དེ་ནི་རྒྱ་མཚོ་ནང་བཞིན་ཅིག་ཡང་ ཀ་བོ་སངས་རྒྱས་དང་བྱང་ཆུབ་སེམས་དཔའ་གུན་ནི་ཐུགས་རྒྱུད་དེ་ཀ་ང་དང་སྐུ་གསུང་ཐུགས་ཀྱི་ཡོན་ཏན་ནང་རྒྱ་མཚོ་ནང་བཞིན་ཡོད་པ་སང་ང་དང་རང་ཚང་མས་བསྟོད་པ་བ་ན་དེ་ན་རགས་ཏེ་ཕུལ་དགོས་པ་སང་ནི་དེ་བོའང་དེ་ནི་ང་དང་རྒྱ་མཚོ་ནང་བཞིན་མཐའ་མ་ནེ་མེད་མཁན་ཅིག་མ་ན་གཏིང་མ་ནེ་ཐུག་ས་མེད་མཁན་ནི་པ་མ་ནེ་ཟབ་པོ་ཞིག་གི་ཚུལ་ལ་དེ་ནི་ཕུལ་ལེ། དེ་སོང་པ་སང་རྒྱ་མཚོ་ནང་བཞིན་ནི་ཞུ་ནོག་ད། བསྟོད་དབྱངས་ཡན་ལག་རྒྱ་མཚོ་བསྟོད། རྒྱ་མཚོ་ནང་བཞིན་ཅིག་བཅོས་ཏེ་དེ་ང་ཡི་ཚང་མ་ནི་ཚར་རྒྱུ་མེད་མཁན་ཅིག་གི་ད་སངས་རྒྱས་དང་བྱང་ཆུབ་སེམས་དཔའ་གུན་ནི་སྐུ་གསུང་ཐུགས་ལ་བསྟོད་པ་བརྗོད་དེ། ད་དེ་ཙོགས་སེ་ང་དང་བསྟོད་པ་བསྟོད་དབྱངས་སྙན་པའི་སྤྲིན་དེ་ལ། ད་དེ་ཙོགས་སེ་བསྟོད་པ་ཕུལ་ཏེ་ཡོད་མཁན་ནི་བསྟོད་པ་བོ་ལ་ཞུ་ནོག་ད། བསྟོད་པའི་དབྱངས་པོ་ཁྱེར་ཏེ་ན་ཅི་ཡོད་ནོག་ཞུ་ན། ད་རྒྱ་མཚོ་ནང་བཞིན་མ་ནེ་མ་ང་དང་ཟབ་པོ་ན་ཡོད་མཁན་ནང་གཏིང་ང་ཐུག་རྒྱུ་མ་ནེ་མེད་མཁན་ཅིག་ཡོད་པ་མ་ཚད་པའི་དེ་ཙོགས་སེ་དབྱངས་སྙན་པོ་གུན་དེ་ནི་མ་ནེ་སྤྲིན་ནང་བཞིན་གྱུར་ཏེ་ཡོད་ཞུ་ནོག་ད། བསྟོད་དབྱངས་སྙན་སྤྲིན་དེ་དག་ལས་གསུངས་ན་མཉམ་པོ་བསྟོད་པའི་དབྱངས་ཚང་མ་དེ་ནི་ག་ཟུག་ད་སྙན་པའི་སྤྲིན། སྤྲིན་མ་མང་པོ་ཞིག་དེ་བསྟོད་པ་ཕུལ་ལ་མཛད་མཁན་པོ་ཚང་མ་མ་སྙན་པོ་ཡོད་མཁན་ནི་སྤྲིན་མ་མང་པོ་ཞིག་གི་ཙོགས་ཤིག་ག་གྱུར་ཏེ། དེ་བོ་ལ་དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཚང་མས་ཁྱེར་ཏེ་ན་བསྟོད་པའི་གི་ཡུལ། འོ་དེ་ཚང་མ་དེ་ནི་ང་དང་སྙན་པའི་དབང་པོ་རྣ་བའི་དེ་ནི་སྙན་ལམ་མ། འོ་ད་དེ་ནི་ངེད་ཅག་ཚང་མ་དེ་ནི་ཕུལ་ལེ་ཞུས་ཏེ་ཅི་འདུག་བ་ལེ། སྤྲིན་སྙན་དེ་དག་ལ་ངེས་པ་ཀུན་ཏུ་འབྱུང་གྱུར་ཅིག། ངེས་པ་ཀུན་ཏུ་འབྱུང་གྱུར་ཅིག་གསུངས་ན་མཉམ་པོ། འོ་ད་དེ་ནི་དེ་བོ་ཁྱེར་ཏེ་ན་རྒྱུན་མ་ནེ་མ་ཆད་པ། འོ་ཡང་ན་ང་དང་ངེས་པ་ཟེར་ན་མཉམ་པོ་མ་ནེ་ཐེ་ཚོམ་མ་ནེ་མེད་པ། འོ་དུས་རྒྱུན་དུ་དེ་ནི་ངེད་ཅག་རང་ཚང་མ་ལ་ད་ང་ཞའི་བསྟོད་པ་ཕུལ་ལེ་གསུངས་པ་མཛད་ཀྱག། ད་བསྟོད་པའི་གླུ་ལེན་མཁན་པོ་དོན་དག་པོ་ང་དང་ཤིན་ཏུ་སྙན་པོ་ཡིན་མཁན། འོ་སྤྲིན་ནང་བཞིན་ནི་དེ་ནི་མ་ནེ་མཐའ་ཡས་པ་མ་མང་པོ། ད་དེ་ཟུག་གི་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ལ་བཞུགས་ཏེ་ཡོད་མཁན་ངེད་ཅག་རང་ཚང་མ་ལ་དེ་ནི་ང་ཞའི་སང་ཐེ་ཚོམ་མ་ནེ་མེད་པ་ད་བསྟོད་པ་མ་ནེ་སྙན་པོ་ཞིག་མ་ནེ་ཚར་རྒྱུ་མེད་མཁན་ནི་བསྟོད་པ་ཞིག་གཏིང་རིང་མོ་ན་ཡོད་མཁན་ནི་བསྟོད་པ་ཞིག་འོ་དེ་ཟུག་ཞིག་ང་ཞའི་སང་ཕུལ་ལེ་ཞུས་ཏེ་ད་དེ་ཟུག་གི་སྨོན་ལམ་ནང་རགས་ཏེ། འོ་ད་དེ་བསྟོད་པ་བོ་ཕུལ་དགོས་ས་ནོག་ཟེར་ཏེ་གསུངས་པ་ཟེར་ཏེ་འདུག་བ་ལེ། ད་དེ་ཚགས་པ་དེ་ནི་ང་དང་ཅི་གསུངས་ཟིན་ཀྱག་ཞུ་ན། ད་ང་དང་བྱང་ཆུབ་པའི་སེམས་རྒྱུད་ལ་དེ་ནི་ང་དང་སྐྱེ་ཅེས་སི་ཕི་ཡ་བར་ཆད་མ་མང་པོ་ཡོད་དེ་ནོག་པ། དེ་ཙོགས་སེ་བར་ཆད་ཡོད་མཁན་ནི་དཔེར་ན་ང་དང་ཉོན་མོངས་པ་འདོད་ཆགས། དེ་ན་ཙོགས་ཡང་ན་ཉོན་མོངས་པ་སེར་སྣ། འོ་དེ་ཙོགས་ཀྱི་དེ་ནི་ང་དང་ནང་འབྲེལ་ཡོད་མཁན་ནི་སྡིག་པ་ཙམ་ཞིག་བསགས་ཏེ་ཡོད་ནའང་དེ་སྡིག་པ་ཚང་མའི་གཉེན་པོ་ལ་འོ་ད་བསྟོད་པ་དེ་ཚང་མ་དེ་ནི་ང་དང་མཆོད་པའི་ཚུལ་ལ་ཕུལ་ལ་མཛད་དེ་ཡིན་ཀྱག། གསུངས་པ་དེ་ནི་ཕུལ་མཁན་པོའང་ཁྱེར་ཏེ་ན་ད་ང་དང་དུས་པོ་དེ་ནི་ཞག་ཁ་ཅིག་ནང་ཟླ་ཁ་ཅིག་སྐྱེ་བ་ཁ་ཅིག་མ་ནེ་མིན་པ་ད་ནམ་ཅིག་ང་དང་ད་གནས་ཐུབ་པའི་དེ་ཙམ་ཚགས་པ་ནམ་ཅིག་དེ་ནི་ང་དང་སངས་རྒྱས་སི་བསྟན་པ་ནམ་ཅིག་ང་དང་དེ་ནི་སངས་མི་རྒྱས་དེ་ཚགས་པ་དེ་ནི་ང་དང་ཨི་དུས་རྒྱུན་ཆད་མེད་པ་ད་ང་ཞའི་སྨོན་ལམ་དང་རགས་ཏེ་མཆོད་པ་བོ་ཕུལ་ལེ་ཙམ་ཁ་ནས་ཐུགས་བསམ་བཟང་པོ་ནང་རགས་ཏེ་ད་དེ་མཆོད་པ་བོ་ཕུལ་དགོས་ས་ཀྱག། གསུངས་པ་སང་ནི་ད་ང་དང་ཨི་ཚགས་པ་ད་དང་ལེའུ་གཉིས་པའི་ནང་ནས་དེ་ནི་ང་དང་ད་མཆོད་པ་ཕུལ་བའི་ཡན་ལག་ཞུ་མཁན་པོ་ཞུ་ཚར་ཏེ་ནོག། གསུངས་པ་སང་ནི་ད་ཨི་བའི་ནང་གཙོ་བོ་ང་དང་ཚང་མས་ཁག་ཆེ་ཤོས་པོ་ནང་ད་ཐུགས་བསམ་མི་ནང་བོར་དགོས་ཤེས་ཅན་པོ། དེ་ནི་བདེན་པའི་ང་དང་མཆོད་པ་ཙམ་ཞིག་ཕུལ་ཐུབ་པའི་ནང་དེ་བས་དེ་ནི་རང་ཡི་དགའ་བོ་སེམས་སི་ནང་ཡོད་མཁན་ནི་འདོད་ཆགས་ཡ་ཤུགས་ཆེན་མོ་ཡོང་ང་འགྲོ། དགའ་བོ་ཁྱེད་དང་ང་དང་རྒྱུ་དཔལ་འབྱོར་ལ་ཆགས་པ་ཤུགས་ཆེན་མོ་ཡོང་ང་འགྲོ། དེ་ནི་གཙོ་བོ་ང་དང་ནོར་ཅ་ལག་ཅི་དང་ཅི་ཞིག་ཡིན་ན་དེ་བོ་གཞན་མ་ང་དང་བཏང་མ་ཕོད་མཁན་ནི་སེམས་མ་ནེ་རྩོག་པོ་ངན་པ་མ་མང་པོ་ཡོང་ང་འགྲོ། དེ་ནི་གཙོ་བོ་དེ་ནི་ང་དང་གཞན་ལ་བཏང་མི་ཕོད་ཅེས་ཆ་ནི་སེར་སྣའི་སེམས་མང་པོ་ཡོང་ང་འགྲོ། འོ་དེ་ཙོགས་སེ་སེར་སྣ་ནང་དེ་ཚང་མའི་སྒྲིབ་པ་བོ་ཚང་མ་མེད་མཁན་ཆ་ཅེས་སི་ཕི་ཡ། གཙོ་བོ་དེ་ནི་ང་དང་ད་ཨི་ཙོགས་སེ་མཆོད་པ་བོ་ཚང་མ་ད་དམིགས་པ་ནང་རགས་སེ་ཕུལ་དགོས་ས་ཀྱང་ཧ་ལ་ལེ། གསུངས་པ་སང་ནི་ད་ང་དང་སེར་སྣ་ཤུགས་ཆེན་མོ་ཅན་ཅིག་ཡིན་ན། དེ་ནི་དེ་བོ་ལ་ང་དང་སེར་སྣ་མེད་མཁན་ཆ་ཅེས་སི་ཀ་བོ་ཁོ་བ་དེ་ནི་སེམས་མི་ནང་ཀུན་ན་པད་མ་ནི་ང་དང་གཏོང་སེམས་ཁྱད་པར་ཅན་ཅིག་རྒྱུད་ལ་སྐྱེ་ཅེས་སི་ཕི་ཡ། གཙོ་བོ་དེ་ནི་ང་དང་སྦྱང་ཅེས་ཅན་ནི་གོམས་འདྲིས་མ་མང་པོ་ཡོང་བ་དེ་འདུག་ཨ་ལེ། དེ་ནི་ག་ཟུག་ང་དང་གོ་མ་རང་ཅ་ལག་ཆུང་ངུ་ཅིག་ཡིན་ན་མི་གཞན་མ་བཏང་མ་ནི་མ་ཕོད་མཁན་ནི་བསམ་ཅིག་ཡོད་ན་ཡང་། དེ་ནི་གོ་མ་ཅ་ལག་ཆུང་ངུ་ནི་འགོ་འཛུགས་བཅོས་ཏེ། འོ་ད་དེ་ནི་ཅ་ལག་ཆུང་བ་ཡུ་ད་ང་བཏང་ན་འགྲིག་ཅེས་རག་བསམ་མཁན་ནི་བསམ་པ་ཞིག་ན་རགས་ཏེ་མ་ནི་དེ་བོ་ལ་ལན་དང་རྣམ་སྨིན་ལ་རེ་བ་མ་ནི་མེད་པ། འོ་དེ་ཟུག་ཞིག་ང་དང་ཅ་ལག་ཞིག་མི་གཞན་མ་བཏང་། ཅ་ལག་པོ་བཏང་ཚར་བའི་སྟིང་ནས་དེ་ནི་མི་གཞན་མ་གཅིག་ནང་གཅིག་ག་ ངས་དེ་དུས་ལ་ཁོ་ཨི་ཙོགས་ཅ་ལག་ཞིག་བཏང་སྤིན་ཧེ། ཁོའི་ལ་ཡོད་མཁན་ནི་ཨི་ཅ་ལག་རྒྱལ་ལ་བོ་ངའི་ཡིན་ཟེར་ར་ཙོགས་སེ་དེ་ཟུག་མ་ནེ་ང་ཏང་མི་གཞན་མ་ངོམ་ཆོ་ནང་མཉམ་པོ་རགས་སེ་ཅ་ལག་པོ་མ་ནེ་མ་བཏང་། ག་ཟུག་ང་ཏང་རང་ངི་སེམས་པ་རྣམ་པར་དག་པའི་ཐོག་ནེ་བཏང་ཚར། བཏང་ཚར་པའི་སྟིང་ནེ་གཞན་མ་ཞིག་གིས་དེ་ཅ་ལག་སི་སྐོར་ལ་ཁོ་འོ་ཁྱེད་རང་ང་ལ་ཨི་ཅ་ལག་བཏང་མཁན་པོ་ཁོའི་རྒྱལ་ལ་ཞིག་བཅོས་ཏེ་བཀོལ་ལ་མི་རུག། ཁོའི་མ་ན་བཙོག་པོ་ངན་པ་ཞིག་བཀོལ་འདུག་བསམ་མཁན་ནི་མི་འདྲ་མི་འདྲ་སྤེ་ར་ཁྱོང་མཁན་ཡོད་ན་ཡང་ད་ཁོ་ཅི་ཡིན་ནའང་ཡིན་ང་རང་ཐོག་ནེ་དེ་ཅ་ལག་པོ་ཁོ་ཨ་བཏང་ཅེས་པོ་མ་ནེ་ཕན་ཅེས་སི་བསམ་པ་ཞིག་ནང་རགས་ཏེ་བཏང་སྟེ་ཡོད། ཕན་ཅེས་སི་བསམ་པ་ནང་རགས་པ་མ་ཚད་ངའི་ཅ་ལག་པོ་ཁོ་རང་ཕན་ཅེས་ཅན་ནི་ཅ་ལག་ཞིག་ཡིན་པིན། འོ་དེ་ཟུག་གི་ཐུགས་བསམ་ནང་རགས་ཏེ་ང་ཏང་བཏང་ཅེས་ཅན་ཐག་ཆོད་ཚར་པའི་སྟིང་ནེ་དེ་ནེ་དེ་ནོར་བུ་ལ་ཡང་ང་ཏང་ཆགས་པ་ནང་ཞེན་པ་ནང་འོ་ད་དེ་ནེ་ང་ཏང་བཏང་མི་ཕོད་ཅེས་གཞན་ད་ངའི་ཅ་ལག་ད་མ་ནེ་ཨི་སང་རྩ་ཆེ་རིག་པོ་ང་མང་པོ་ཡོད་པས་དེ་ཚང་མ་ད་ངས་ཐག་བཅད་དེ་ད་སུ་གཅིག་ག་མ་ནེ་མི་བཏང་བསམ་མཁན་ནི་བསམ་བློ་མ་ནེ་མིན་པ། ད་ང་ཏང་ད་རུང་ཡིན་ན་ཡང་དེ་སང་ཅ་ལག་རིན་ཆེ། དེ་སང་ཅ་ལག་རྩ་ཆེ། དེ་སང་ཅ་ལག་དེ་ནེ་ང་ཆེ། དེ་སང་ཅ་ལག་སྤུས་ཀ་དག་པོ་ཅན་ཚང་མ་མི་གཞན་མ་འོ་ད་ཕན་ཐོགས་ཅེས་ཅན་ནི་ཅ་ལག་སྤྱི་ཚོགས་ཤིག་ག་ཕན་ཐོགས་ཅེས་ཅན་ནི་ཡིན་འགྲོ། ང་ཏང་ཡང་གྲོང་པ་ཁྱིམ་མཚེས་ཤིག་ག་ཕན་ཐོགས་ཅེས་ཅན་ནི་ཡིན་འགྲོ། རང་མཛའ་བོ་ངོ་ཤེས་ཤིག་ག་ཕན་ཐོགས་ཅེས་ཅན་ཅིག་ཡིན་འགྲོ། ཅི་དང་ཅི་ཞིག་ཡིན་ན་གོ་མ་ཆུང་ངུ་ནེ་ཕན་ལ་དེ་ནེ་ང་ཏང་འགོ་འཛུགས་བཅོས་སེ་ད་དེ་བའི་ཁ་ནེ་དེ་ནེ་བློ་ཨ་གོམས་འདྲིས་འགྱུར་ར་ནོག་གསུངས་འདུག་བ། དེ་ནེ་དེ་ཚོ་གོམས་འདྲིས་འགྱུར་རིན་འགྱུར་རིན་བྱས་ན་མཉམ་པོ་ཧ་ལམ་བྱས་ན་ཅ་ལག་ཆེན་མོ་ཅིག་ཡིན་ན་ཡང་མི་གཞན་མ་བཏང་ཕོད་ཅེས་ཅན་ནི་བསམ་བློ་དེ་བོ་ཡོང་བ་ཀྱག། དེ་ནེ་དེ་ཙོགས་སེ་བསམ་བློ་ཡོང་བ་ན་མཉམ་པོ་དེ་ནེ་ད་བདེན་པའི་ད་ཀའོ་ཀུ་ལེ་ཀུ་ལེ་ན་མཉམ་པོ་རང་སེམས་མི་ནང་ནེ་དེ་ནེ་པ་ཞེན་པ་མ་ནེ་མེད་མཁན་ཆགས་པ་མ་ནེ་མེད་མཁན་འགྱུར་རེ་ཀྱག་ཧ་ལ་ལེ། སོང་པ་སང་གོ་མ་གོ་མ་རྗེ་བཙུན་མི་ལ་རས་པ་དེ་ནེ་མ་ནེ་སྒོམ་ཉམས་ལེན་མཛད་དེ་བཞུགས་པའི་གནས་སྐབས་སེ་ན་ང་འོ་ད་དེ་ནེ་ང་ཏང་ཡུལ་ཅིག་གི་རྒྱལ་པོ་ཅིག་གི་ད་མ་ནེ་རྩལ་ཏེ་ད་རྗེ་བཙུན་མི་ལ་རས་པ་ཀ་ནེ་ཡོད་དེ་ད་ང་ཚོགས་བསགས་སྒྲིབ་སྦྱང་ཅིག་བཅོ་དགོས་ཤ་རག། ད་མི་ལ་རས་པ་མཆོད་པ་ཕུལ་དགོས་ཤ་རག། ནོར་ཟང་ཟིང་ཅིག་ཕུལ་དགོས་ཤ་རག་ཞུས་ཏེ་དེ་ནེ་རྩལ་ཏེ་ཁྱོངས་སེ་ད་མཇུག་པའི་ཁ་དེ་ནེ་ང་ཏང་མི་ལ་རས་པ་མཇལ་ལ་ན་མཉམ་པོ། དེ་ནེ་མི་ལ་རས་པ་ཉེ་རང་སུ་ཡིན་ཟེར་ཏེ་དྲིས་ནང་། དེ་མི་ལ་རས་པས་དེ་ནེ་ནམ་གུ་རེ་ན་འོ་ང་མི་ལ་རས་པ་ཞེས་བྱ་ཞིང་དེང་སང་ནོར་ལ་དགོས་པ་མེད་ཟེར་ཏེ་གསུངས་འདུག་བ། ད་སོང་པ་སང་ང་འོ་ཉེ་རང་དྲི་མཁན་ནང་བཞིན་བཙལ་མཁན་ནང་བཞིན་ནི་མི་ལ་རས་པ་ཟེར་མཁན་པོ་ཡིན། ཡིན་ནའང་མདང་དེ་རིང་ཁྱེད་རང་ང་ཙམ་ཞིག་ཅ་ལག་ཞིག་བཏང་ནང་དེ་བོ་ང་དགོས་པ་མེད། ང་ཅ་ལག་གི་དགོས་འདུན་མེད་མཁན་ནི་མི་ཡིན་གསུངས་སེ་དེ་ནེ་བདེན་པའི་ང་ཏང་ད་དེ་བའི་གནས་སྐབས་ལ་རང་གི་སེམས་མི་ནང་ནེ་ད་ཅ་ལག་སུ་དང་དེ་ནེ་ང་ཏང་མདང་དེ་རིང་ད་དུས་སི་ནང་གོ་དགོས་འདུན་ཅན་ནི་རིགས་ཅི་ཡང་ཅི་ཞིག་ཆགས་པ་སྐྱེས་ནང་དེ་ཚང་མ་དེ་ནེ་ང་དགོས་ཤེས་མེད་མཁན་ནི་འགྱུར་ཏེ་ཡོད་ཟེར་ཏེ་གསུངས་འདུག་བ། ཟང་ཟིང་ཟས་སུ་མི་ཟ་སྟེ་གསུངས་སོ། ད་བདེན་པའི་ཨི་ཙོགས་སེ་ཟང་ཟིང་གི་ཅ་ལག་ཚང་མ་དེ་ནེ་ངས་དེ་ནེ་བདག་པོ་རྒྱབ་ཅེས་ཅན་མེན། ངས་ཉ་ར་ཅོ་ཅེས་ཅན་མེན། ངས་ནོར་ཅ་ལག་ཅོས་ཏེ་པད་མི་ཡང་ངོམ་ཅེས་ཅན་དེ་ཟུག་ཞིག་ཅང་གང་མེན། ད་དེ་ཚང་མ་དེ་ནེ་ཅང་འཇིག་རྟེན་ན་ཅང་ཕན་ཐོགས་ཅེས་ཅན་ཅིག་མི་རུག་གསུང་བ་མཛད་དོ། འོ་དེ་ཙོགས་སེ་དེ་ནེ་ང་ཏང་ཐུགས་བསམ་འཁོར་ཅེས་སི་ཕི་ཡ་གཙོ་བོ་ད་ང་ཏང་ཆུང་ཙ་ནེ་འགོ་འཛུགས་ཅོས་སེ་དེ་ནེ་ཆེན་མོ་ཆེན་མོ་ཀུ་ལེ་ཀུ་ལེ་ང་ཏང་འོ་ད་གཞན་མ་སྦྱིན་པ་གཏོང་སེམས་ཁྱད་པར་ཅན་ཅིག་ན་མཉམ་པོ་རགས་ཏེ་ད་དེ་བ་ང་ཏང་མི་ཞིག་ན་ངོམ་ཆོ་ན་མཉམ་པོ་རགས་ཏེ་སྦྱིན་པ་བཏང་ཅེས་ཅན་མེན་པ། བདེན་པའི་རང་ང་བསམ་པ་རྣམ་དག་ཞིག་ན་འབྲེལ་ཏེ་སྦྱིན་པ་བཏང་ཅེས་ཅན་པོ་ཀུ་ལེ་ཀུ་ལེ་ཞིག་མ་ནེ་ཡོང་བ་མེད་ཀྱག། ད་དེ་ནང་མདང་གོ་མ་གསུང་མཁན་ཙོགས་ལ་ནོག་ཀ་བོ་ང་ཏང་ཨི་བའི་ནང་ནེ་བསླབ་བྱ་ཚང་མའི་སང་རང་སེམས་ལ་སྦྱར་དགོས་ཤེས་ཅན། སྤྱི་ཚོགས་སི་ནང་དེ་ནེ་ང་ཏང་ཅི་ཆོག་ལག་ལེན་ནི་ཁ་བོར་དགོས་ཤེས་ཅན་ནི་བསླབ་བྱ་བཟང་པོ་ཅི་ཅིག་དེ་ནེ་ཀ་བོ་ང་ཏང་ནོར་ཅ་ལག་ཙམ་ཞིག་མ་ནེ་ཡོད་ན་ཡང་དེ་ཚང་མ་དེ་ནེ་མི་མང་པོ་ཞིག་ནང་རགས་ཏེ་དེ་ནེ་ང་ཏང་ཁྱབ་བསྒྲགས་ཆེན་མོ་ཞིག་ན་མཉམ་པོ་ཕུལ་མཁན་པའི་སང་རང་ངི་སེམས་མི་ནང་ནེ་ཙམ་ཞིག་ང་ཏང་ཨི་འཇིག་རྟེན་ནི་ཁ་ཡོད་མཁན་ནི་འོ་ད་ང་ཏང་མཚོ་དང་རྫིང་བུ་མེ་ཏོག་པདྨ་དེ་ནེ་དྲི་ཞིམ་པོ་ཅན་ད་ང་ཏང་རི་ལུང་འོ་ད་ཀ་ནེ་ཀ་རུ་ཡོད་ནང་དེ་ཙོགས་ཡོད་མཁན་ནི་དེ་ནེ་ང་ཏང་དེ་ནང་ནེ་དམིགས་བསལ་ལ་ང་ཏང་ཆུ་གཙང་མ་ཡིད་དུ་ཡོང་བ་དེ་ལགས་མོ་གཙང་མ་ཅན་ཚང་མ་ང་ཏང་རང་ངི་དམིགས་པ་ཅོས་ཏེ་ཙམ་ཞིག་ང་ཏང་ཚོགས་ཞིང་ང་ཕུལ་ཐུབ་པ་ཡོད་ནང་དེ་བས་དེ་ནེ་ང་ཏང་པད་མ་ནེ་ཆགས་པའང་མེད་མཁན་ཞེན་པའང་མེད་མཁན། བཏང་ཚར་པའི་སྟིང་ནེ་ད་དེ་བོ་མ་འགྲིག་ཏོག་བསམ་མཁན་ནི་བསམ་བློའང་མ་ནེ་ཅང་གང་མེད་མཁན་ནི་བསམ་བློ་གཙང་མ་ལགས་མོ་ཞིག་ན་མཉམ་པོ་ཕུལ་ཤེས་ཅེས་ཅན་ནི་ཐབས་ཤིག་ཡིན་པ་སང་དེ་ཟུག་གི་མཆོད་པའི་ཡན་ལག་12་དམིགས་བསལ་ཅོས་ཏེ་གསུང་བ་མཛད་དེ་འདུག། འོ་ཡིན་དེ་ནེ་ང་ཏང་བདེན་པའི་སྤྱི་ཚོགས་སི་ནང་ཀ་ནེ་ཀ་རུ་སྐྱོད་དེ་འགྲོ། རང་དགོན་པ་ལྷ་ཁང་ཀ་རུ་མཇལ་ལ་སྐྱོད་ན་ཡང་དམིགས་པ་ཅོས་ཏེ་ཨི་བོ་ཕུལ་ཐུབ་ན་རང་རང་ཚོགས་བསགས་སྒྲིབ་སྦྱང་ཟེར་མཁན་པོ་རང་ནང་ནེ་བདེན་པའི་རང་བསགས་ཏེ་འདུག་བ། དེ་མ་ནེ་གཞན་ང་ཏང་ཕི་ལོག་ནེ་མི་ཞིག་ག་ངོམས་ཏེ་བསགས་ཅེས་ཅན་པོ་དེ་ཙམ་སྤུས་ཀ་དག་པོ་ཞིག་འགྱུར་ཐུབ་ཅེས་ཁག་པོ་ཡིན་ཅེས་འདུག་བ། ད་ཡིན་ན་ཡང་ང་ཏང་ཡང་ནོར་ཟང་ཟིང་ཚང་མ་གཞན་མ་ཕུལ་དགོས་ས་མ་ནོག་ཟེར་ཅེས་སི་སྤེ་ར་མ་ནེ་མེན་ཀྱག། ཡར་དཀོན་མཆོག་ལ་མཆོད་པ་མར་ངན་སློང་ལ་སྦྱིན་པ་བར་དགེ་འདུན་ལ་བསྙེན་བཀུར་ཞུ་མཁན་པོ་མ་ཁག་ཆེན་མོ་ཡིན་ཀྱག་ཅི་ཡོང་པོ། ཡིན་ནའང་དེ་བསྙེན་བཀུར་ཞུ་སྟངས་པོ་ནང་མཆོད་པ་ཕུལ་སྟངས་པོ་ཚང་མ་ཁྱེད་ལྟ་ན་སྐད་གྲགས་ཡོང་ཅེས་དང་མིང་ཅན་ཡོང་ཅེས་དང་དེ་ནེ་ང་ཏང་ཅིག་མི་གཞན་མ་ལ་ད་རྒྱུས་ཆ་ཅེས་ཤིག་གི་ཕི་ཡ་ངོམས་ཏེ་ཡིན་མཁན་ནི་དེ་ཟུག་ཤིག་གི་ཕི་ཡ་མ་ནེ་མེན་པ། གཙོ་བོ་ཁྱེར་ཏེ་ན་དེ་ནི་བདེན་པའི་ཕུལ་ཅེས་ཅན་ནི་ད་དེ་བོ་ཁྱེར་ཏེ་ན་རང་ཅ་ལག་ནང་བསྟུན་ཏེ་ཕུལ་དགོས་ས་ནོག་པ། ད་དེ་བོ་མ་ཁག་ཆེན་མོ་ཅིག་འདུག་པ་ལེ། གཞན་ང་ཏང་དཀོན་མཆོག་ལ་མཆོད་པ་ཕུལ་དགོས་ས་ནོག་ཟེར་ན་མཉམ་པོ་ང་ཏང་མི་ཁ་ཅིག་དེ་ཙོགས་ཡོང་འདུག་པ། ང་ཏང་ཁ་ཅིག་གི་དབང་བསྒྱུར་བཏང་སྟེ་སྤྱི་ཚོགས་ཟེར་ན་སུ་ཞིག་སྐྱོག་ཅེས་མེད་མཁན་ཅིག་ཡིན་ནའང་ཁྱོད་རང་དེ་རིང་དེ་ཙམ་ཅིག་ཕུལ་དགོས་ཤེས་འདུག། ཁྱོད་རང་ཕོགས་འདུག། ཀ་ནས་མེད་པ་ཁྱོད་རང་ཁྱོང་དགོས་ཟེར་ན་མ་ཁྱོང་ན་ཁྱོད་རང་མི་འགྲིག་ཟེར་ར་ཙོགས། དེ་ཟུག་མ་ནས་མེན་ཀྱག་ཧ་ལ། སྤྱི་ཡོངས་ནས་བསམ་བློ་བཏང་ནས་ཁྱེར་ན་རང་སྐྱོག་མཁན་ཙམ་ཞིག་ཡོད་ནའང་མི་ཞིག་གི་ལག་པ་དེ་རིང་1000་མ་ནས་མེད་ན་1000་གི་ནང་ནས་ཁོའི་ཟླ་བ་གཅིག་གི་ནང་ཁྱེར་ཏེ་ན་དེ་1000་པོ་ཁོ་རང་རང་གི་འཚོ་བའི་ཕིའ་ཙམ་ཞིག་བོར་དགོས་ཤེས། དེ་བའི་ནང་ནས་དེ་ནི་ང་ཏང་ཙམ་ཞིག་ཡོད་ནའང་ལྡང་ཅེས་ཅན་པོ་དེ་ནི་དེ་ནང་ནས་ཉུང་ནི་ནང་ནས་ཉུང་པོ་དེ་ནི་ང་ཏང་མཆོད་པ་ཕུལ་དགོས་ས་ཅན་པོ་འོ་དེ་མ་ཁག་ཆེན་མོ་ཡིན་ཀྱག། ད་དེ་མེད་ན་1000་མ་ནས་མེད་མཁན་པོ་ལིབ་པོ་ཁོ་རང་མཆོད་པ་ཕུལ་ཅེས་ལ་ཁྱོང་དགོས་ས་མ་ཁྱོང་ན་མི་འགྲིག་ཟེར་ར་ཙོགས་ཆད་པ་བཅད་ན་མ་འགྲིག་མཁན་ཀྱག་ཧ་ལ། དེ་སོང་པ་སང་ནི་མིའི་འཚོ་བ་སྐྱེལ་ཅེས་ཡང་དགོས་ས་ནོག། དེ་ན་ན་མཉམ་པོ་མཉམ་པོ་རགས་ཏེ་ང་ཏང་ཚོགས་སུ་དེ་བསོད་ནམས་ཀྱང་བསགས་དགོས་ས་ཀྱག། ད་ང་ཏང་དེ་ན་ནའང་སུ་ཞིག་ག་ང་ཏང་ཚོགས་བསོད་ནམས་བསགས་ཅེས་ཅན་ནས་དེ་ཟུག་ང་ཏང་ཅི་ཞོག་རྒྱུ་རྒྱལ་ལ་ཡ་དེ་ན་ཚོ་བ་ང་ཏང་དངུལ་ལི་ཐོག་ནས་ཡིན་འགྲོ་དེ་ཙམ་རྒྱལ་ལ་ཞིག་མེད་ན་མེད་ན་ཡང་ཁོ་ཅང་མེད་དེ་ནོག། མ་ནས་དག་ས་ཡི་འཇིག་རྟེན་ན་ཡོད་མཁན་ནས་ས་གཞི་གཙང་མ་ནང་འཇིག་རྟེན་ན་ཡོད་མཁན་ནས་ཆུ་ལག་མོ་ནང་དེ་ནས་དེ་ན་ཚོ་བ་མེ་ཏོག་ལག་མོ་སྤོས་སི་དྲི་ཞིམ་ལག་མོ་ཚང་མ་སུ་ཞིག་གི་བདག་པོ་གྱུར་ཏེ་མེད་ཀྱག། དེ་ཚང་མ་ཁྱེར་ཏེ་ན་ང་ཏང་ཚང་མ་རང་ཡིན་བསམ་མཁན་ནས་ཐུགས་བསམ་ན་རགས་ཏེ་ཕུལ་ཐུབ་ན་མཆོད་པ་ཚང་མའི་ནང་ནས་རྒྱལ་ཤོས་པོ་ད་དེ་བོ་གྱུར་ཏེ་ཡོད་ཟེར་ཏེ་གསུངས་འདུག་བ། འོ་དེ་སོང་པ་སང་ད་ཡུལ་ཚང་མ་མ་ཁག་ཆེན་མོ་ཡིན་ཀྱག། དེ་ནང་ནས་ཡང་ད་ང་ཏང་དད་པ་ནང་རགས་སེ་ཕུལ་དགོས་ཤེས་མ་ཁག་ཆེན་མོ་ཡིན་ཀྱག། དེ་ནས་ད་དང་བའི་དད་པ་འདོད་པའི་དད་པ་ཡིད་ཆེས་ཀྱི་དད་པ་བཞིན་དད་པ་ཞུ་སེ། འོ་དེ་ནས་ང་ཏང་ཡང་ཅི་ལོ་ང་ཏང་མཆོག་གསུམ་ལ་དང་བའི་དད་པ་གསུངས་འདུག། སྐྱབས་ཡུལ་དཀོན་མཆོག་གསུམ་ང་ཏང་ཚོགས་ཞིང་ལ་གསལ་བཏབ་ས་ན་མཉམ་པོ་དེ་གསལ་བཏབ་ཀ་ནས་དེ་ནས་ང་ཏང་བླ་མ་ཡི་དམ་སངས་རྒྱས་བྱང་སེམས་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་ཚང་མ་ཁྲ་ལམ་མེ་ཡོད་མཁན་པོ་ཚང་མ་ལ་དེ་ནས་སེམས་དྭངས་མ་ཞིག་ན་མཉམ་པོ་སེམས་ལགས་མོ་ཞིག་ན་མཉམ་པོ་དེ་བོ་ལ་ང་ཏང་དད་པ་སྐྱེ་ཅེས། འོ་དེ་ན་ཚོ་བ་ང་ཏང་ལས་འབྲས་ལ་ཡིད་ཆེས་ཀྱི་དད་པ་གསུངས་སོ། དེ་ནས་ང་ཏང་ཡིད་ཆེས་ཀྱི་དད་པ་ཞུ་མཁན་པོ་ལས་རྒྱུ་འབྲས་ལ་གཙོ་བོ་ཡིད་ཆེས་བཅོས་ཏེ་བདེན་པའི་རང་ལས་རྒྱུ་འབྲས་ངོ་མ་རང་ཁོ་རང་ཏན་ཏན་ལ་ཡོད་དེ་ནོག་བསམ་མཁན་ནས་ཐུགས་བསམ་རགས་ཏེ་དེ་ཟུག་ནང་མཉམ་པོ་དེ་ནས་ང་ཏང་སྐྱབས་ཡུལ་དཀོན་མཆོག་གསུམ་ལ་དད་པ་སྐྱེས་ཏེ་མཆོད་པ་ཕུལ་ཅེས། དེ་ན་ཚོ་བ་དེ་ནས་ང་ཏང་ད་འཁོར་བ་དང་འཁོར་བ་ནང་ངན་སོང་ནས་ཐར་ཅེས་སི་ཕི་ཡ་ཐར་འདོད་དེ་དད་པ་ནང་རགས་ས་དེ་ནས་ཐམས་ཅད་མཁྱེན་པའི་གོ་འཕང་རིན་པོ་ཆེ་ག་ཟུག་ལ་ངས་ཐོབ་ཐུབ་པར་བཅུག་གི་ཡིན་བསམ་མཁན་ནས་བསམ་པ་དེ་ཐོབ་ཅེས་སི་ཕི་ཡ་དེ་ནས་བདེན་པའི་ངས་ད་ཅི་ཞོག་ག་རེ་ལམ་ཕ་རོལ་ཏུ་ཕྱིན་པ་དྲུག་ཉམས་ལེན་བཅོན། བསྡུ་བའི་དངོས་པོ་བཞི་ཡ་ཉམས་ལེན་བཅོན། ཀ་བོ་ང་ཏང་མཁོ་བ་སྦྱིན་པ་སྙན་པར་སྨྲ་བ་དོན་དང་ལྡན་པ་དོན་ལྟར་སྤྱོད་པ་གསུངས་སེ་ཡོད་མཁན་ནང་བཞིན་ནས་དེ་ག་ཟུག་ང་ཏང་ལག་ལེན་ཅིག་གི་ཁ་ངས་ཙམ་ཉན་མཁན་ཅིག་ཁྱོན་བསམ་མཁན་ནས་བསམ་པ་བཟང་པོ་ནང་རགས་ཏེ་འོ་ད་ང་ཏང་ཚང་མས་མཆོད་པ་ཕུལ་ཐུབ་ན་དེ་ནི་བདེན་པའི་ང་ཏང་རང་རང་སོ་སོ་ཚོགས་བསགས་པོ་སྒྲིབ་སྦྱང་པོ་ནང་ནས་བཅོ་བ་ནོག། ནང་ནས་ཙམ་ཞིག་སེམས་པ་ལགས་མོ་འགྱུར་ར་མཛད་མཁན་པོ་ཕི་ལོག་གར་བསྟན་དགོས་ཤེས་ཁག་ཆེན་མོ་ཅང་གང་མེད་ཀྱག། སོང་པ་མདང་དེ་རིང་ང་ཏང་མི་སྐྱའི་སྤྱི་ཚོགས་སི་ནང་ན་མི་བཟང་པོ་ཡིན་མཁན་མ་མང་པོ་ཡོད་ཀྱག། འོ་དེ་ན་ཚོ་བ་དེ་ནི་ང་ཏང་གྲྭ་བ་བླ་མ་འོ་ནས་སྤྱི་ཚོགས་སི་ནང་ང་ཁྱེར་ཏེ་ན་བསམ་པ་བཟང་པོ་ཅན་མ་མང་པོ་ཡོད་ཀྱག། འོ་དེ་ན་ཚོ་བ་ད་ང་ཏང་ཡང་རེ་བ་གཉིས་པ་དེ་ཟུག་ང་ཏང་ཅི་ཞོག་ག་རེ། ཨ་ཟུག་ཤང་ཀ་བོ་ང་ཏང་འཇིག་རྟེན་ན་མཐོང་སྣང་ལ་བདེ་མོ་མེད་མཁན་རྒྱལ་ལ་མེད་མཁན་དེ་ཟུག་ཡང་ཡོང་སྲིད་ཅེས་སོ་ནོག། ཡིན་ནའང་དེ་ཟུག་རེ་བ་གཉིས་པ་ཡོང་མཁན་བེ་ཞེས་ཏེ་དེ་ནི་ང་ཏང་དགོན་པ་གྲྭ་ཚང་ཅིག་ག་བཙོག་པོ་ངན་པ་བཅོ་ཅེས་དང་སྤྱི་ཚོགས་ཅིག་གི་ནང་ཁུལ་མ་ནས་ཅང་གང་མེད་མཁན་ཡོན་ཏན་མེད་མཁན་ཅིག་གི་གྲལ་ལ་བཏང་ཅེས་མ་ནས་མེད་ཀྱག། དེ་ན་ཚོ་ང་ཏང་མི་སྐྱའི་སྤྱི་ཚོགས་སི་ནང་ནས་ཡང་བཙོག་པོ་ངན་པ་རེ་ཟུང་གཉིས་རུང་གཉིས་ཟུང་ཡོང་སྲིད་ཅེས་སོ་ནོག། དེ་ཡོད་པ་ཙམ་ཞིག་གིས་མི་སྐྱའི་སྤྱི་ཚོགས་སི་ནང་ནས་བྱང་ཆུབ་སེམས་དཔའ་དང་སེམས་མ་མེད་ཀྱག་ཟེར་ཏེ་ང་ཏང་ཞུ་ཐུབ་ཅེས་མ་ནས་མེད་ཀྱག། སོང་པ་སང་འོ་ད་དེ་ཚང་མ་དེ་ནི་ང་ཏང་རང་གི་སེམས་པ་ལགས་མོ་བཟང་པོ་བཅོ་མཁན་ཟེར་མཁན་པོ་དེ་ཚོ་ང་ཏང་འཇིག་རྟེན་ན་མངོན་དགོས་ཤེས་ཤིག་མེད་ཀྱག། ད་འོ་དེ་མི་མངོན་པའི་ཚུལ་ད་དེ་ནི་རང་གི་བདེན་པའི་ཚོགས་བསགས་སྒྲིབ་སྦྱང་རྒྱལ་ལ་ཞིག་མཛད་ཐུབ་པ་ན་ད་དེ་ཚང་མའི་སང་ད་རྒྱལ་ཆོས་པོ་དེ་ན་རང་གྱུར་ཏེ་ཡོད་དེ་ནོག། འོ་དེ་སྐྱོད་པ་དེ་ནང་དེ་ནི་ག་ཟུག་ང་ཏང་སྤྱི་ཚོགས་ཤིག་གི་ནང་ག་ཟུག་ཞིག་ཡིན་ན་ཡང་འོ་ད་དེ་ཚོ་ང་ཏང་མཆོད་པ་ཕུལ་མཁན་ནི་དེ་ནི་ག་ཟུག་བླ་མ་མཆོད་པ་ཕུལ་སའི་བླ་མ་ཡིན་འགྲོ། དེ་ནི་ང་ཏང་ཆོས་ཞུ་སའི་བླ་མ་ཡིན་འགྲོ། དེ་བོ་ཚང་མ་ལ་དེ་ནི་ང་ཏང་ཅི་ཞོག་ད་ཆོས་ལུགས་ཀྱི་རིས་མ་ཕྱེས་པ་ཞུ་ཡ་མི་རོ། ད་ཆོས་ལུགས་ཀྱི་དབྱེ་བ་མ་ནས་མ་ཕྱེས་པ་སོང་པ་ང་ཏང་མཆོད་པ་ཕུལ་ཅེས་ཅན་ནི་བླ་མ་ཞིག་ཡིན་ན་ཡང་འོ་བླ་མ་བོ་སུ་ནོག་ཀ་རེ་མགོ་མ་ཀ་བླ་མ་བོ་ཡིན་ནོག། བཀའ་བརྒྱུད་དེ་བླ་མ་ཡིན་ནོག། རྙིང་མའི་བླ་མ་ཡིན་ནོག། དགེ་ལུགས་ཀྱི་བླ་མ་ཡིན་ནོག། འོ་དེ་ནི་ག་ཟུག་གི་ས་སྐྱ་པའི་བླ་མ་ཡིན་ནོག་ཟེར་ཏེ་མགོ་མ་ཨང་བ་ལྟ། ཨང་བ་ལྟ་ན་མཉམ་པོ་ང་འོ་ང་དགེ་ལུགས་ཡིན། དེ་སོང་པ་སང་ངས་དེ་ནི་ཅིག་གི་ཆོས་ལུགས་གཞན་མ་ཞིག་ག་ངས་མཆོད་པ་ཕུལ་ཅེས་ཅན་མེན། ང་བཀའ་བརྒྱུད་པ་ཡིན། འོ་དེ་སོང་པ་ཡང་ཆོས་ལུགས་གཞན་མ་ཞིག་གི་བླ་མ་ལ་མཆོད་པ་ཕུལ་ཅེས་ཅན་མེན་བསམ་མཁན་ནི་དེ་ཟུག་གི་བསམ་པ་མ་ནས་མེད་པ། འོ་ད་བཀའ་བརྒྱུད་ཡིན་འགྲོ་རྙིང་མ་ཡིན་འགྲོ་ས་སྐྱ་ཡིན་འགྲོ་དགེ་ལུགས་ཡིན་འགྲོ་ཚང་མ་ཁྱེར་ཏེ་ན་ལམ་ལྟ་ན་མཛད་མཁན་ནི་སྟོན་པ་གཅིག་གྱུར་ཏེ་ཡོད་དེ་ནོག། ཚང་མའི་ལམ་པོ་བསྟན་སྟངས་སྣ་མིན་སྣ་ཚོགས་ ཙ་པིག་ཙ་པིག་རིག་སྣ་མིན་སྣ་ཚོགས་ཤིག་སྒོ་ནས་བསྟན་ཅེས་ཨིན་ནོག་མ་ནེ་གཞན་བསྟན་ཅེས་ཅན་ནི་ལམ་གཅིག་གྱུར་ཏེ་ཡོད་དེ་ནོག། འོ་དེ་སོང་པ་ལམ་སྟོན་པ་པོ་ད་གཅིག་གཅིག་ཨིན་ཁན་དེ་བོ་ལ་ཁྱད་མ་ནེ་མེད་ཁན་ནི་ཐུགས་བསམ་སྐོར་ཏེ་ཀ་ནེ་ཀ་རུ་དེ་ནི་ང་དང་དབང་ལུང་ཁྲིད་མན་ངག་ཞུ་འགྲོ་ཅི་དང་ཅི་ཞིག་ཨིན་དེ་བོའི་གནས་སྐབས་ལ་དེ་ནི་ང་དང་མཆོད་པ་ཚང་མ་ཕུལ་ཅེས་པོ་རང་ངི་སུ་དང་སུ་ཞིག་ཨིན་ན་ཚང་མ་ལ་དམིགས་པ་བཅོས་ཏེ་མཆོད་པ་ཕུལ་དགོས་ཤེས་པོ་མ་ཁག་ཆེན་མོ་ཨིན་ཀྱག། དེ་ན་གཙོ་བོ་དེ་ནི་ང་དང་ཆོས་བཤད་ཁན་ཅིག་ཨིན་ན་ཡང་། ཆོས་བཤད་ཁན་ནི་མི་བོ་སུ་ནོག། ཁོ་བཀའ་བརྒྱུད་ཨིན་ནོག། ཁོ་རྙིང་མ་ཨིན་ནོག། ཁོ་དགེ་ལུགས་ཨིན་ནོག། འོ་ཁོ་དེ་ནི་རྙིང་མ་པ་ཨིན་ན་ང་ཞ་གཞན་མ་འོ་ནི་རྙིང་མ་པའི་ཆོས་ཞུ་ཡ་མེད་ཟེར་ར་སོང་། ཆོས་ཟེར་ཁན་བོ་ལ་རྙིང་མའི་ཆོས་ཟེར་ཁན་ཅིག་དམིགས་བསལ་ལེ། ད་ཉམས་ལེན་ནི་ཚིར་ཀ་འོ་ནི་ཁ་ནི་དམིགས་བསལ་དམིགས་བསལ་དམིགས་བསལ་རེ་ཟུང་གཉིས་ཟུང་རིག་ཡོང་སྲིད་ཅེས་ཟེར་ནོག་ཁོ་རང་། ཨིན་ན་ཡང་སྤྱི་ཡོངས་ནས་བཅོས་ན་དེ་ནི་ཁྱད་མ་ནེ་མེད་དེ་ནོག། འོ་དེ་སོང་པ་སང་དེ་བོ་དེ་ནི་ང་དང་ཚང་མས་མ་ནེ་སེམས་མི་ནང་གོ་བ་ཐུགས་བསམ་བཟང་པོ་ཅིག་ནང་རག་ས་སུ་ཞིག་གིས་ཆོས་སལ་ལ་ཡོད་ན་ཡང་ཆོས་སལ་ཁན་ཚང་མ་ཞུ་དགོས་ཤེས། ཆོས་སལ་ཁན་ཚང་མ་ཞུ་བ་མ་ཚད་པའི་དེ་ན་མཉམ་པོ་མཉམ་པོ་ཚོགས་བསགས་སྒྲིབ་སྦྱང་ཟེར་བའི་མཆོད་པ་ཕུལ་དགོས་ཤེས་པོ་མ་ཁག་ཆེན་མོ་ཨིན་ཀྱག་ཧ་ལ་ལེ། དང་དེ་རིང་ང་དང་སྤྱི་ཚོགས་སི་ནང་ང་དེ་ཙམ་ཞིག་དཀོན་མོ་ཡོང་འདུག། དཔེར་ན་ཀ་ཅི་ཆོག་ག་རེ། བླ་མ་རྩ་ཆེན་མོ་ཅིག་གི་གསུང་ཆོས་སྤེལ་ལ་ཡོད་ནའང་དེ་ནི་བླ་མ་རྩ་ཆེན་མོ་གསུང་ཆོས་སྤེལ་ཁན་ནི་ཆོས་བརྒྱུད་པོ་ལ་གཙོ་བོ་བཅོས་ཏེ་དེ་ན་རང་བླ་མ་འོ་ནི་སྦྱིན་བདག་ཁོ་ནི་མེད་ནི་ཡང་དེ་བླ་མ་འོ་ལ་གཞན་མ་འོ་ནི་མཆོད་པ་ཕུལ་མི་ཆོག་ཅེས་ཙོགས་ཤིག་ཐུགས་བསམ་འཁོར་ཁན་ཡོང་བ་དེ་འདུག་བ། དེ་ཟུག་མ་ནེ་མེན་པ་ང་དང་ཆོས་ལུགས་ཚང་མས་ཁྱེད་དེ་ན་དེ་བླ་མ་འོ་ལ་མཆོད་པ་ཕུལ་ནང་མི་འགྲིག་ཅེས་མ་ནེ་མེད་ཀྱག། དེ་ན་གཙོ་བོ་ཁྱེད་དེ་ན་ང་དང་དེ་འོ་ཞིག་ནི་སུ་ག་ཟུག་ཞིག་གི་ང་དང་ཅི་ཆོག་ག་རེ་གོ་སྒྲིག་མཛད་དེ་གྲ་སྒྲིག་མཛད་དེ་གསུང་ཆོས་ཤིག་སྤེལ་ལ་ན་དེ་གསུང་ཆོས་པོ་ཚང་མས་ཀ་བོ་ང་དང་ཙམ་ཞིག་ཡོད་ཁན་པོ་ཚང་མས་ཞུ་ཆོག་ཅེས་ཅན་ཅིག་ཨིན་ནོག་མ་ནེ་ཞུ་མི་ཆོག་ཅེས་ཅན་ཅིག་ན་མཆོད་པ་ཕུལ་མི་ཆོག་ཅེས་ཅན་ཅིག་དེ་ཟུག་ཞིག་མ་ནེ་ཡོང་བ་དེ་མི་རུ་བ། འོ་དེ་སོང་པ་དེ་ཟུག་ང་དང་ཙ་པིག་ཞིག་བསམ་པ་གུ་ཡངས་མོ་ཡོང་དགོས་ཤེས་པོ་སྦྱིན་བདག་སི་ནང་ན་ཡང་ཡོང་དགོས་ཤེས་ཁག་ཆེན་མོ་ནོག་ལ། དེ་ན་གཙོ་བོ་ང་དང་ཆོས་སུ་ཚང་མའི་ངོས་ནས་ཡང་ཡོང་དགོས་ཤེས་པོ་ཁག་ཆེན་མོ་སྤྱི་ཡོངས་སི་ཆ་སྙོམས་དེ་བོ་མ་ཁག་ཆེན་མོ་ཨིན་ཅེས་འདུག་བ། འོ་དེ་སྐྱོད་པ་སང་བླ་མ་ཡི་དམ་སངས་རྒྱས་བྱང་སེམས་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་ཚང་མ་ལ་ཁྱད་མ་ནེ་མེད་ཀྱག། རང་རང་སོ་སོའི་དེ་ནི་བརྒྱུད་པ་ནང་འབྲེལ་ཏེ་འོ་ཙ་པིག་ཙ་པིག་ཞིག་དེ་ནི་དེ་བས་ན་གོ་བ་ཀ་བོ་ང་དང་ཚོགས་ཞིང་གསལ་བཏབ་བཏང་ཨིན་འགྲོ་ཙ་པིག་ཙ་པིག་རིག་སོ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 ་ཞིག་བརྒྱུད་པ་ནས་བརྒྱུད་པ་ཅིག་ཡོང་སྲིད་ཅེས་ཟེར་ནོག་པ། ཨིན་ནའང་དོན་དག་ང་དང་ཆ་ཅེས་ཅན་ནི་ལམ་པོ་ནང་དེ་ནི་དེ་བོ་ཆ་སའི་ལམ་ལྟ་ན་མཛད་ཁན་པོ་ལ་ཁྱད་དེ་ཙམ་ཡོང་བ་མ་ནོག། འོ་དེ་སོང་པ་ཚང་མ་ལ་དམིགས་པ་བཅོས་ཏེ་དེ་ནི་ང་དང་ཕྱག་མཆོད་འབུལ་ཞུ་དགོས་ཤེས་པོ་མ་ཁག་ཆེན་མོ་ནང་ན་ཆེན་མོ་ཨིན་ནོག། འོ་དེ་སོང་པ་ད་དེ་ན་ན་གཙོ་བོ་མདང་ཞུ་ཁན་ཙོགས་ལ་ང་དང་རང་རང་སོ་སོའི་མཆོད་ཁང་ཡོད་དེ་ནོག། རང་རང་སོ་སོའི་མཆོད་ཁང་པོ་རང་རང་སོ་སོའི་ཆོས་ཞུ་ཅེས་སི་ཕིའ་མཆོད་ཁང་བཞེངས་མཛད་དེ་ནོག། དེ་སོང་པ་རང་ངི་མཆོད་ཁང་པོ་ཁྱེད་དེ་ན་ཙམ་ཉན་ཁན་ནམ་དུས་རྒྱུན་དུ་ལག་མོ་དགོས་ཤེས་མ་ཁག་ཆེན་མོ་ནོག། དེ་མ་ནེ་ང་དང་ལ་དྭགས་སོ་སོའི་སྤྱི་ཚོགས་སི་ནང་ང་ད་ཟླ་བ་གཅིག་གི་ནང་ཁུལ་ཁྱེད་དེ་ན་དེ་ནི་མཆོད་ཁང་པོ་མ་ནེ་ལག་མོ་མེད་ཁན། རང་གདུང་སའི་ནང་པོ་མ་ལག་མོ་བཅོས་སེ་ཤག་དང་ཕིན་གྱི་ནང་ད་རིན་པོ་རང་ནོག། མཆོད་ཁང་པོ་ཚང་མ་སྐུ་འདྲ་པོ་ཚང་མ་ཐལ་ལ། འོ་དེ་ནི་ང་དང་ཅི་ལོ་ཞལ་གདོང་ཚང་མའི་ཁ་ཐལ་ལ་ཡོད་ཁན། དེ་ནི་སྐུ་འདྲ་ན་བཟའ་ཚང་མའི་ཁ་ཐལ་ལ་ཡོད་ཁན། རྙིང་པ་སོང་སོང་ཁན། དྲི་མ་ཆགས་སོང་ཁན། ད་དེ་ནང་ཁོ་མཆོད་མེ་ཕུལ་ཏེ་དུད་པ་ཆགས་སེ་ཡོད་ཁན། ན་མ་ང་ནི་ང་དང་མཆོད་ཁང་ངི་ནང་ངི་ཞལ་ལག་ཚང་མའི་ཁ་ཇ་རུ་མ་ནེ་མེད་པ་ཅོག་ཙེ་ཚང་མའི་ཁ་ཐལ་བ་ཐལ་ལྡིང་བཏང་སེ་ཡོང་འདུག་ཡོང་ཡོང་ཧྲི་ཅེས་སོང་བ་དེ་ཟུག། ད་ཐོ་རེ་ཞིག་འོ་ད་དགེ་སློང་དེ་ནི་ག་ཟུག་ང་དང་བསང་གསོལ་ལ་ཕེབས་པ་ནོག་ཟེར་ར་ན་མཉམ་པོ་དེ་རིང་ང་དང་པད་ཧི་ལིང་ཤོར་ཏེ་པུ་ཚུ་བའི་བཀང་ནོག་བ། འོ་དེ་བོ་དེ་ནི་ང་དང་མ་འགྲིག་ཡིན་ཀྱག། ཅི་ཞུ་ན་མཆོད་ཁང་པོ་རང་མཆོད་པ་མཆོད་ཁང་ཅོ་ཅེས་སི་ཕིའ་རང་ཕྱག་མཆོད་འབུལ་ཞུ་ཅེས་སི་ཕིའ་མཆོད་ཁང་སིག་སྟེ་ནོག་མ་ནེ། འོ་ད་དགེ་སློང་པོ་བསང་གསོལ་གྱི་ཕིའ་ཁྱོང་ཅེས་སི་ཕིའ་མཆོད་ཁང་སིག་སྟེ་མ་ནོག་བ། དེ་བོ་ང་དང་ཐུགས་བསམ་མ་རྒྱལ་ལ་སལ་དགོས་ཤེས་མ་ཁག་ཆེན་མོ། མཆོད་ཁང་པོ་ཉེ་ཞ་རང་སེམས་མི་ནང་ཁོ་ཆོས་ཤིག་ཅོ་ན་མཆོད་ཁང་ནང་སོང་སྟེ་ཅོ་དགོས་ཤེས་ནོག་ད། དེ་ན་ཚོ་ང་དང་དུས་རྒྱུན་རང་ཕྱག་མཆོད་འབུལ་མཆོད་ཁང་ནང་ཕུལ་དགོས་ས་ཧ་ལ་ལེ། འོ་དེ་བོ་དམིགས་བསལ་བཅོས་སེ་ང་དང་རང་རང་སོ་སོའི་ཕྱག་མཆོད་འབུལ་ཞུ་ཅེས་སི་ཕིའ་མཆོད་ཁང་པོ་བརྩིགས་ཏེ་ནོག། མཆོད་ཁང་པོ་བཞེངས་ཏེ་ནོག། དེ་བས་ན་རྟེན་སྐུ་བཟང་པོ་བཞེངས་ཏེ་ནོག་བ། འོ་དེ་མ་ནེ་ང་དང་གྲྭ་པ་བླ་མ་བསང་གསོལ་ག་བཏང་ཅེས་ཅིག་ཕིའ་མཆོད་ཁང་པོ་བཞེངས་ཏེ་མ་ནོག་ང་དང་། འོ་དེ་སོང་པ་དེ་ཚང་མ་མ་ཁག་ཆེན་མོ་ཡིན་ཀྱག། སྤྱི་ཡོངས་ནས་ང་ཅང་ཚང་མས་མཆོད་ཁང་པོ་མ་ལག་མོ་གཙང་མ་ན་མཉམ་པོ་བོར་ཏེ་དེ་བས་ན་འོ་དུས་ཁོ་མ་ན་མཉམ་པོ་ཁ་ཏང་མཆོད་ཁང་ནང་སྐྱོད་ད་མཛད། མཆོད་ཁང་ནང་སྐྱོད་དེ་མཆོད་ཁང་ནང་ཁོ་ཁྱེད་དེ་ན་ཕྱག་མཆོད་འབུལ་ཞུ། མཆོད་ཁང་ནང་པོ་ཕྱག་གང་ཕུལ། མཆོད་ཁང་ནང་མཆོད་པའང་ཕུལ། མཆོད་ཁང་ནང་སྒོམ་མི་ཉམས་ལེན་ནང་མཛད། མཆོད་ཁང་ནང་པོ་ཁྱེད་དེ་ན་དེ་ནི་བདེན་པའི་ཆོས་སུ་ཐོག་པའི་སིལ་དགོས་ཤེས་ཅན་ཅིག་ཡིན་ན་མཆོད་ཁང་ནང་སོང་སྟེ་སིལ། དེ་རིང་ང་དང་ཆོས་ཤིག་དེ་འོ་ཞིག་ནས་ཉན་དགོས་ཤེས་ཡོད་ན་མཆོད་ཁང་ནང་སོང་སྟེ་ཉན་ན་དེ་ནི་དེ་བས་ན་ང་དང་ཅིག་ཟང་ངེ་ཟིང་ངེ་མང་པོ་མེད་མཁན་ཅིག་ཁོ་རང་མ་ནི་སོ་སོ་ཞིག་འགྱུར་ཆ་ནོག་བ། ཁོ་རང་སོ་སོ་ཞིག་གི་ནང་ཁོ་སྤུས་ཀ་དག་པོ་ཅིག་རྒྱལ་ལ་ཞིག་བཅོ་ཐུབ་ན་དེ་ནི་མ་རྒྱལ་ལ་ནོག། དེ་ནི་རང་རང་སོ་སོ་ཚོགས་བསགས་ཙམ་ཞིག་བཅོ་ཐུབ་པ་ན་ཕྱག་མཆོད་འབུལ་ཙམ་ཞིག་ཞུ་ཐུབ་པ་ན་ཞུ་ཚར་བས་དེ་ནི་སྨོན་ལམ་བཏོན་ན་མཛད། སྨོན་ལམ་བཏོན་ན་མཉམ་པོ་མཉམ་པོ་དེ་ནི་ང་དང་བསྔོ་བ་རྒྱལ་ལ་བཅོ་བ་མཛད། འོ་ད་དེ་ཙོགས་སུ་བསྔོ་བ་བཅོས་ཏེ་སྨོན་ལམ་བཅོ་ཐུབ་ན་དེ་ནི་རང་ཉི་མ་ཉི་མའི་ནང་ཁོ་དེ་བོ་ཉི་མ་ཉི་མའི་ནང་ཁོ་བཅོ་ཐུབ་ན་དེ་ནི་ཉི་མ་ཉི་མའི་ནང་ཁོ་ཐིགས་པ་ལྷག་པའི་རྒྱ་མཚོ་ཞུ་ས་དེ་ནི་རང་མི་ཚེ་ནང་ཐོ་རེ་ད་གཤིས་ཀ་ལ་མོ་བོ་ལ་ཁུར་རྒྱུ་ཅན་པོ་དེ་ན་བོ་རང་འགྱུར་དུ་གཏོང་། ད་ང་དང་དགའ་ཡལ་ཡལ་བཅོས་ཏེ་འཛུམ་ཤིག་ཤིག་བཅོས་ཏེ་ད་ང་ ཤི་ནའང་འགྱོད་མེད། དབུགས་བུད་ནའང་འགྱོད་མེད་བསམ་མཁན་ནི་བསམ་པ་ཞིག་ནང་རང་སྟེ་ང་ཏང་ཚང་མ་བདེན་པའི་མ་ནེ་ང་ཏང་ཤི་ཅེས་ཅན་ཅིག་འགྱུར་ར་ནོག་ག། དེ་མིན་པ་ང་ཏང་དུས་རྒྱུན་མཆོད་མཁན་ན་མ་ནེ་མ་ཆ་མཆོད་ཁང་བོ་ཁྱེར་ཏེ་མ་ནེ་སོ་སོ་ཞིག་ག་བོར། ཕྱག་མཆོད་འབུལ་ལ་ཅི་ཡང་གང་མེད། དེ་ཟུག་ཅོས་སེ་བོར་རན་དེ་ནི་ང་ཏང་ཐོ་རེ་ཤི་ཁིས་པོ་ལ་ད་སྡིག་པའི་ལས་རྐྱང་རྐྱང་བསགས་སེ་ད་ནི་དེའུ་ཚང་མ་ཡིད་དུ་ཡོང་སེ་ད་ནི་མ་ནེ་སེམས་མེད་ན་ནི་འཚབ་སྣང་འཇིགས་སྣང་སྐྱེས་སེ་དེ་ནི་གདོང་པ་ཚང་མ་སེའུ་ཅོར་ཅོར་སོང་སེ་ད་མ་ནེ་ད་ང་ཤི་དགོས་ཤི་སྟེ་མ་ནེ་མ་འགྲིག་ཟེར་ཏེ་དེ་ནི་མིག་ནི་མཆི་མ་རིལ་རིལ་རིལ་བཏང་ཅེས་ད་ང་ཏང་འགྱོད་པ་ཞིག་ན་མཉམ་པོ་གྲོངས་དགོས་ཟེར་ན་དེ་ནི་མ་འུ་ཐུག་ནང་ཐབས་སྐྱོ་མོ་ཡིན་ཀྱག། ད་ང་ཏང་མི་ལུས་རིན་པོ་ཆེ་ལེན་དེ་ན་ན་ཨི་ཙོགས་སེ་ཆོས་མ་མང་པོ་ཞིག་ཞུ་ཅེས་སི་སྐབས་ཐོབ་སེ་ཆོས་པོ་ཞུས་ཏེ་ཡང་གོ་མ་ཆོད་མཁན་དེ་ནི་དེ་ཙོགས་སེ་འཇིག་རྟེན་ན་ན་ཧ་ལམ་མི་ལུས་ལེན་ཏེ་གོ་མ་ཆོད་མཁན་ཙོགས་ཤིག་འགྱུར་ར་ནོག་ག། འོ་དེ་ཟུག་མ་ནེ་མིན་པ་ད་དག་ས་ནི་ང་ཏང་ཆོས་ཆོས་ཅེས་སི་སྐབས་ཡོད་པ་སང་ཨི་སྐབས་པོ་ང་ཏང་ཚང་མས་ལེན་དགོས་ཤེས་ཅན་མ་ཁག་ཅན་མིན་ཀྱག། དེ་ན་ན་ང་ཏང་གཞོན་སྐྱེས་ཀུན་ནི་མདང་དེ་རིང་གཞོན་སྐྱེས་ཀུན་ནི་ཙམ་ཉན་མཁན་སྐབས་པོ་ལེན་དགོས་ཤེས་ཅན་མ་ཁག་ཅན་མི་འདུག། ཨི་ཙོགས་དུས་རྒྱུན་ཙ་པིག་ཙ་པིག་ཞིག་ཆོས་དང་འབྲེལ་ཡོད་མཁན་ནི་ནང་ང་འདུག་ཐུབ་པས་ན་དེ་ནི་རང་ཞག་ཅིག་དཀའ་ངལ་ཆེན་མོ་ཞིག་འཕྲད་དེ་ནང་དེ་བོའང་ཁྱེར་ཏེ་ན་ཨིན་ན་ཆོས་དང་འབྲེལ་ཡོད་མཁན་ནི་ཐོག་ཐུགས་བསམ་སལ་ཏེ་དེ་བོ་ང་ཏང་གདོང་ལེན་ཅོ་ཅེས་སི་ཐབས་ཉན་ན་ནོག་པ། ད་དུས་རྒྱུན་ཆོས་མ་ནེ་མི་ཉན་དེ་རིང་ཁག་པོ་ཆ་ན་མཉམ་པོ་དེ་ན་མ་ལ་ཆོས་ཤིག་དགོས་ས་ཟེར་ན་དེ་རི་ཁག་པོ་ཡིན་ཀྱག། ད་དེ་བོ་ཅི་ཡ་ཞུ་ན་ཆོས་ཟེར་མཁན་པོ་རང་སེམས་སི་ནང་གོམས་འདྲིས་ཐེབས་ཏེ་ཀུ་ལེ་ཀུ་ལེ་ཡ་དེ་ནི་འཇགས་ཏེ་དེ་བོ་ང་ཏང་ཀུ་ལེ་ཞིག་ལ་བསགས་ཏེ་ཁོ་ནུས་པ་ཆེན་མོ་ཅན་ཞིག་འགྱུར་ར་ནོག་མ་ནེ་དེ་རིང་ང་ཏང་ཧུན་མེད་ཅིག་ལ་ད་ནུས་པ་ཆེན་མོ་ཅན་ཞིག་རྡོབ་རྡོབ་རྡོབ་འཕང་དང་ཅེས་ཅན་དེ་ཟུག་མ་ནེ་ཁག་པོ་ཡིན་ཀྱག་ཧ་ལ་ལེ། འོ་དེ་སོང་པ་ད་དུས་རྒྱུན་ང་ཏང་ཁ་འདོན་དགེ་སྦྱོར་ཙོགས་ཤིག་ཡིན་ན་གཞོན་སྐྱེས་ཀུན་ལ་དགོས་ས་ནོག། ཁ་འདོན་དགེ་སྦྱོར་ཡིན་ན་གཞོན་སྐྱེས་ཀུན་ན་དགོས་པ་མ་ཚད་པའི་ཁ་འདོན་དགེ་སྦྱོར་རི་ཕིའ་མགོ་མ་ང་ཏང་ཡི་གེ་རྒྱལ་ལ་ཅོས་སེ་སྦྱང་དགོས་ས་ནོག། སོང་པ་ང་ཏང་མདང་དེ་རིང་ཡི་ག་ཡི་གེ་སྦྱང་ཅེས་སི་འགོ་ཟུག་ཨ་ཟུག་གོ་ཅི་ཅོག་ཚིར་ཀ་རེ་ཡང་བོར་ཏེ་འདུག། དེ་སོང་མ་ཁག་ཆེན་མོ་ངས་དེ་བོ་ཞུ་ཡ་གཞོན་སྐྱེས་ཀུན་ད་རུང་ཡིན་ན་ཨི་ཙོགས་ཡི་གེ་སྦྱང་དགོས་ཤེས་ཅན་མ་ཁག་ཆེན་མོ་འདུག་བསམ་མ་རག་ཧ་ལ་ལེ། ཅི་ཞུ་ན་ང་ཏང་ལ་དྭགས་པ་གཞོན་སྐྱེས་ཡིན་མཁན་མང་པོ་དེ་ནི་ང་ཏང་བོད་ཡིག་མ་མཁྱེན་མཁན་མང་པོ་འདུག་ག། ད་ངེད་ཅག་ནི་ཨིང་ལིཤ་མཁྱེན་ཏེ་ནོག། ཧིན་དི་མཁྱེན་ཏེ་ནོག། འོ་དེ་ན་ཙོགས་དེ་གཞན་མའི་སྐད་རིགས་ཚང་མ་རྒྱལ་ལ་མཁྱེན་ཏེ་ནོག། མཉམ་པོ་མཉམ་པོ་ཆོས་པོ་ཡིན་ནོག། ད་ཨི་བོད་ཡིག་གི་ན་ཚ་དུ་རྒྱལ་ལ་མེད་ན་ཆོས་རྒྱལ་ལ་ཞིག་ཡོང་ཅེས་ཁག་པོ་ཡིན་ནོག། སྤྱིར་བཏང་ཧིན་དི་ནང་རགས་ཏེ་ཆོས་ཡོད་ཀྱག། ཨིང་ལིཤ་ནང་ཆོས་ཡོད་ཀྱག། ཡིན་དང་ཧིན་དི་ནང་ཨིང་ལིཤ་ནང་ཡོད་མཁན་ནི་ཆོས་པོ་དེ་བོ་ང་ཏང་མི་རིགས་གཞན་མ་ཞིག་གི་ཅོ་ཅེས་ཅན་ནི་ཆོས་ཤིག་ཡིན་ནོག་མ་ནེ་ང་ཏང་རང་རང་ཁྲག་རྒྱུན་ནང་འབྲེལ་ཡོད་མཁན་རང་སྐད་དང་ཡི་གེ་འབྲེལ་ཡོད་མཁན་ནི་ཆོས་པོ་དེ་ཧིན་དི་ནང་ཨིང་ལིཤ་ནང་ལོག་ཅེས་ཅན་པོ་ཆོས་པོ་མ་ནོག་པ། ང་ཏང་རང་འབྲེལ་ཡོད་མཁན་པོ་ཆོས་པོ་དེ་ནི་བདེན་པའི་ང་ཏང་རང་ད་ག་བོ་ཁྱེར་ཏེ་ན་སྐད་དང་ཡི་གེ་མཉམ་པོ་ཡོད་མཁན་ནི་དེ་ང་ཏང་ཨི་བོད་ཡིག་པོ་ཡིན་ནོག། འོ་དེ་སོང་པ་ཨི་བོད་ཡིག་པོ་མགོ་མ་ནེ་ཚང་མས་རྒྱལ་ལ་ཅོས་ཏེ་མག་ཏན་རྒྱལ་ལ་ཞིག་ཡོད་ན་ཀུ་ལེ་ཀུ་ལེ་ཁ་འདོན་དགེ་སྦྱོར་ཅོ་ཤེས་ས་ནོག། འོ་ད་ཨི་བོ་ང་ཏང་མགོ་མ་ནེ་མགོ་མ་བཙུགས་ན་ཁག་པོ་ནོག། ད་རྒན་རྒོན་མང་པོ་ཞིག་ད་ང་ཏང་ལོའང་ལོན་ཏེ་ཡིན་ནོག། འོ་ད་ཡིན་ན་ཡང་གཙོ་བོ་གཞོན་སྐྱེས་ཀུན་ལ་ད་ནི་ཨི་སློབ་སྦྱོང་པོ་ལེན་དགོས་ཤེས་ཅན་མ་ཁག་ཆེན་མོ་ཙོགས་ཤིག་མཐོང་འདུག། འོ་ད་དེ་བོ་ཅི་ཕིའ་ཞུ་ན་ད་ཆོས་ཅོ་ཅེས་ཤིག་གི་ཕིའ་ཁ་འདོན་དགེ་སྦྱོར་ཅོ་ཅེས་ཤིག་ཕིའ་ངེད་ཅག་ཐུགས་ཕན་གསོ་བ་ནོག། འོ་དེ་ཟུག་ཤིག་གི་ཕིའ་ཞུས་ཏེ་ཡིན་ཇུ་ལེ། ད་དེ་རིང་ངི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།